ܚܝܪ̈ܢܐ ܚܒܝܒ̈ܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܥܪܘܒܬܐ، 10 ܒܝܪܚܐ ܕܐܕܪ، ܫܢܬܐ ܕ2017، ܟܠܝܐ ܝܘܢ ܥܡ ܚܕ ܡܠܦܢܐ ܝܩܝܪܐ ܘܚܕ ܐܚܘܢܐ ܚܩܝܪܐ، ܫܡܗ ܝܠܗ ܐܦܪܝܡ ܝܠܕܝܙ. ܗܕܝܐ ܝܘܚ ܓܘ ܡܕܝܢܬܐ ܫܦܝܪܬܐ ܘܬܐܪܝܟܝܬܐ ܣܠܡܢܟܐ، ܘܟܠܝܐ ܝܘܚ ܩܡ، ܒܬܪ ܚܨܢ ܚܙܝܐ ܝܘܚ ܚܕ ܥܘܡܪܐ ܥܬܝܩܐ، ܒܣ ܒܕܦܢܐ ܐܚܪܢܐ، ܚܕܐ ܡܢ ܟܠܝܬ̈ܐ، ܟܠܝܬܐ ܕܠܫܢ̈ܐ ܓܘ ܒܝܬ ܨܘܒܐ ܕܣܠܡܢܟܐ. ܘܒܝܬ ܨܘܒܐ ܕܣܠܡܢܟܐ ܝܠܗ ܗܝ ܒܝܬ ܨܘܒܐ ܒܘܫ ܥܬܝܩܬܐ ܓܘ ܐܬܪܐ ܕܐܣܦܢܝܐ، ܘܚܕܐ ܡܢ ܕܐܢܝ ܐܪܒܥܐ ܒܝܬ ܨܘܒܐ ܕܝܘܪܘܦ، ܝܢ ܓܘ ܡܥܪܒܐ ܒܘܫ ܥܬܝܩܐ. ܗܕܝܐ ܒܬ ܬܡܡܚ ܬܦܩܬܢ ܥܡ ܡܠܦܢܐ ܐܦܪܝܡ، ܟܕ ܦܝܩܐ ܝܘܚ ܗܘܐ ܒܚܕܕܐ ܒܝܪܚܐ ܕܟܢܘܢ ܩܕܡܝܐ ܓܘ ܡܠܟܘܬܐ ܕܣܘܝܕܢ، ܟܕ ܦܝܫܐ ܗܘܐ ܙܡܝܢܐ ܝܢ ܟܝܕܐ ܕܝܗܒܠ ܗܘܐ ܚܕ ܡܡܠܠܐ ܓܘ ܠܘܡܕܐ ܕܚܘܝܕܐ ܕܚܘܝܕܐ ܕܐܬܘܪ̈ܝܐ ܕܝܘܪܘܦ. ܘܐܗܐ ܐܦܬܐ ܫܦܝܪܬܐ ܕܗܘܐ ܗܘܐ ܠܗ ܬܦܩ ܗܘܐ ܠܝ ܡܢ ܡܠܦܢܝ ܝܩܝܪܐ، ܟܕ ܐܦܢ ܥܕܢܢ ܥܝܩܬܐ ܗܘܐ ܗܘܐ ܘܝܗܘܐ ܗܘܐ ܡܢ ܒܬܪ ܫܥܬܐ 12، ܟܕ ܥܒܝܕܚ ܗܘܐ ܚܕܐ ܡܬܩܒܠܢܘܬܐ ܝܢ ܚܕܐ ܬܦܩܬܐ، ܐܝܢܐ ܒܫܪܪܐ ܪܒܐ ܓܕܢܐ ܝܘܢ ܕܐܕܝܘܡ ܕܐܝܬ ܠܝ ܚܕܐ ܐܦܬܐ ܐܚܪܬܐ ܕܒܬܦܩܐ ܝܘܢ ܒܐܚܘܢܝ ܝܩܝܪܐ. ܡܢ ܩܕܡ ܕܥܒܪܚ ܠܓܘܝܐ ܘܕܐܬܚ ܓܘ ܡܟܬܒܐ ܕܡܠܦܢܐ ܐܦܪܝܡ، ܒܕ ܝܗܒܚ ܚܕܐ ܡܕܥܢܘܬܐ. ܡܢܕܝ ܩܕܡܝܐ ܒܬ ܐܡܪܢ ܩܐ ܐܚܘܢܝ ܝܩܝܪܐ، ܩܐ ܓܗܐ ܬܪܝ، ܒܫܝܢܐ ܐܬܐ ܠܘܟܘܢ ܐܝܟ ܐܪܚܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܐܦܢ ܐܢܐ ܝܘܢ ܐܪܚܐ ܓܘ ܡܕܝܢܬܘܟܘܢ ܫܦܝܪܬܐ. ܒܫܝܢܐ ܒܛܒܬܐ، ܩܕܡܝܐ ܦܨܚܘܬܝ ܪܒܬܐ ܝܠܗ ܕܓܗܐ ܐܚܪܬܐ، ܐܝܢܐ ܢܩܠ ܬܪܬܝ ܝܠܗ ܕܝܘܚ ܓܗܐ ܐܚܪܬܐ ܒܬܦܩܐ ܒܚܕܕܐ. ܒܫܝܢܐ ܒܛܒܬܐ ܐܬܐ ܠܘܟ، ܦܨܚܘܬܝ ܪܒܬܐ ܝܠܗ ܕܓܗܐ ܐܚܪܬܐ ܚܙܐ ܠܢ ܚܕܕܐ. ܘܚܙܝܬܢ ܠܐ ܝܠܗ ܒܣ ܕܚܘܒܐ ܓܢܣܢܝܬܐ، ܐܠܐ ܐܝܬ ܠܗ ܒܦܪܝܫܘܬܐ ܚܕ ܡܢܕܝ ܕܝܐܣܪܢ ܐܢܐ ܘܐܝܐ ܕܒܚܕܕܐ. ܐܝܐ ܝܠܗ ܐܘܡܬܢ ܫܦܝܪܬܐ ܘܝܩܝܪܬܐ ܘܪܚܡܬܐ ܕܐܫܘܪ. ܡܢ ܐܕܝ ܣܒܒ، ܦܨܚܘܬܝ ܪܒܬܐ ܝܠܗ ܕܚܕ ܦܪܨܘܦܐ ܡܘܚܒܬܘܟ، ܦܪܨܘܦܐܝܬ، ܕܝܠܗ ܒܥܒܕܐ ܕܬܫܡܫܬܐ ܪܒܬܐ ܘܒܣܡܬܐ ܘܚܠܝܬܐ ܩܡ ܐܘܡܬܐ ܕܝܘܟ. ܠܐ ܝܘܢ ܒܐܡܪܐ ܛܠܘܟ ܕܝܘܬ ܒܥܒܕܐ ܚܕ ܡܢܕܝ ܕܐܢܫܐ ܛܥܝܢ ܠܘܟ ܐܝܕܬܐ ܘܡܩܪܒ، ܣܒܒ ܐܝܬ ܥܒܕܐ ܕܗܘ ܐܬܪܐ ܘܕܗܝ ܐܘܡܬܐ ܝܘܬ. ܡܢ ܐܕܝ ܣܒܒ، ܦܨܚܘܬܝ ܪܒܬܐ ܝܠܗ، ܡܣܒܒ ܐܚܢܢ ܣܢܝܩܐ ܝܘܚ ܕܒܪܢܫܐ ܡܘܚܒܬܘܟ، ܕܓܢܣܐ ܦܪܨܘܦܐ ܡܘܚܒܬܘܟ، ܕܩܡܝ ܘܡܚܙܝ ܘܦܬܚܝ ܥܝܢ̈ܐ ܒܦܪܝܫܘܬܐ ܕܥܠܝܡ̈ܐ ܕܝܢ. ܡܣܒܒ ܗܘ ܡܢܕܝ ܕܝܘܚ ܒܥܒܕܐ ܐܢܐ ܘܐܝܬ، ܛܘܦܣܐ ܘܕܘܡܝܐ ܕܚܘܒܐ ܝܠܗ ܘܕܪܚܝܡܘܬܐ ܝܠܗ. ܪܚܝܡܘܬܢ ܐܢܐ ܘܐܝܬ ܒܥܝܬ ܩܕܡܝܐ ܠܐ ܝܠܗ ܚܕܕܐ، ܒܣ ܐܝܬܠܢ ܚܕ ܡܢܕܝ ܐܣܝܪܐ ܒܚܕܕܐ. ܕܝܠܗ ܐܣܘܪܢ ܗܘ ܝܠܗ ܕܐܘܡܬܢ ܝܩܝܪܬܐ ܘܪܚܡܬܐ ܝܣܪܐ ܠܢ ܒܚܕܕܐ. ܐܝܐ ܡܝܬܘܚ ܠܗ ܐܢܐ ܘܐܝܬ ܕܝܬ ܩܪܘܚ ܠܗ ܓܢܢ ܐܚܘܬܐ. ܡܢ ܐܕܝ ܣܒܒ ܪܒܐ ܪܒܐ ܗܘܬ ܒܣܝܡܐ ܕܡܢܕܝ ܕܝܘܬ، ܕܬܫܡܫܬܐ ܕܝܘܬ ܒܥܒܕܐ ܩܡ ܐܘܡܬܘܟ، ܩܡ ܥܡܐ ܕܝܘܟ، ܒܦܪܝܫܘܬܐ ܠܠܫܢܐ ܕܝܘܟ. ܣܒܒ ܐܢܐ ܠܘܡܕ̈ܐ، ܐܢܐ ܡܚܟܝܬ̈ܐ، ܐܢܢܩܝܐ ܝܢܐ ܕܥܠܝܡ̈ܐ ܕܝܢ ܫܩܠܝ ܕܘܡܝܐ، ܕܗܡ ܐܢܝ، ܐܦ ܐܢܝ، ܡܚܫܒܝ ܓܢܝܗܝ ܠܐ ܒܣ ܗܕܡ̈ܐ، ܐܠܐ ܦܠܚ̈ܐ ܟܫܝܪ̈ܐ ܬܐ ܙܒܢܐ ܕܥܬܝܕ. ܡܢ ܐܕܝ ܣܒܒ ܗܘܬ ܪܒܐ ܒܣܝܡܐ ܠܐܬܝܬܘܟ، ܒܫܝܢܐ ܒܛܒܬܐ ܐܬܐ ܠܘܟ. ܣܒܒ ܐܟܐ ܦܐܫ ܡܚܕܐ ܓܗܐ ܕܒܝܬܐ ܬܪܝ، ܒܝܬܐ ܬܪܝ ܕܝܝ، ܒܝܓܗ ܒܚܙܝܐ ܝܠܗ ܒܝܬ ܨܘܒܐ ܚܕ ܒܢܝܢܐ ܪܒܐ ܫܦܝܪܐ ܘܒܦܪܝܫܘܬܐ ܓܘ ܩܢܛܪܘܢܐ ܕܣܠܡܢܟܐ. ܣܠܡܢܟܐ ܕܐ ܡܕܝܢܬܐ ܪܒܐ ܫܦܝܪܬܐ ܝܠܗ، ܒܣ ܐܝܬ ܠܗ ܚܕ ܡܢܕܝ ܪܒܐ ܝܩܘܪܐ ܘܚܕ ܡܢܕܝ ܪܒܐ ܫܦܝܪܐ، ܣܒܒ ܡܐܟ ܕܐܡܝܪܘܟ ܝܠܗ، ܕܐ ܒܝܬ ܨܘܒܐ ܝܠܗ ܕܦܝܫܠܗ ܒܢܝܬܐ ܡܢ 1218. ܝܐ ܫܢܬܐ ܕܐܬܝܐ ܒܥܒܕܚ ܚܓܐ، ܒܥܒܕܚ ܥܐܕܐ ܪܒܐ ܕܕܘܟܪܢܐ ܕ800 ܫܢ̈ܐ ܕܝܘܠܦܢܐ ܕܝܠܗ ܚܢ. ܠܫܢܐ ܕܝܢ ܘܠܐ ܥܒܝܪ ܐܚܪܬܐ ܝܘܠܦܢܐ ܕܝܗ ܡܛܝܐ ܠ500، 600 ܫܢ̈ܐ ܕܝܠܗ ܦܝܫܐ ܗܘܝܐ ܠܐܟܐ. ܠܫܢܐ ܕܝܢ ܦܝܫܐ ܝܠܗ ܡܘܩܪܝܐ ܠܐܟܐ. ܡܢ ܗܕܝ ܣܒܒ ܚܕ ܡܢܕܝ ܛܠܝ ܛܘܦܣܐ ܕܦܨܚܘܬܐ ܝܠܗ ܕܐܕܝܘܡ ܡܒܬܪ ܘܩܪܐ ܙܒܢܐ ܝܪܝܟܐ، ܕܚܕ ܒܪܘܢܐ ܕܝܢ ܪܫ ܕܝܠܗ ܪܫܐ، ܕܐܡܪ ܗܡ ܐܢܐ ܡܢܕܝܢ̈ܐ ܛܝܡܢ̈ܐ ܝܢܐ، ܒܣܝܡ̈ܐ ܝܢܐ، ܡܣܒܒ ܐܢ ܠܝܬ ܠܘܟ ܬܚܪܘܢܐ، ܐܢ ܠܝܬ ܠܘܟ ܠܫܢܐ، ܐܢ ܠܝܬ ܠܘܟ ܣܦܪܝܘܬܐ، ܡܢܝ ܒܬ ܬܚܪ ܠܘܟ؟ ܡܢܝ ܡܝܩܪ ܠܘܟ؟ ܘܡܢܝ ܒܫܩܠ ܕܡܝܐ ܡܢܘܟ؟ ܡܢ ܗܕܝ ܣܒܒ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܕܐܚܢܢ ܡܢ ܙܒܢܐ ܗܘܠܢ ܠܝܩܐ ܒܡܢܕܝܢ̈ܐ ܕܒܢܝ ܒܢܝܢܐ ܬܐ ܠܫܢܢ، ܕܡܩܝܡܝ ܫܡܢ، ܘܒܦܪܝܫܘܬܐ ܕܡܩܪܒܝ ܐܠܢ، ܡܣܒܒ ܥܡܐ ܕܠܝܬ ܠܗ ܝܕܥܬܐ ܕܠܫܢܐ ܝܢ ܣܦܪܝܘܬܐ ܝܢ ܬܫܥܝܬܐ، ܡܚܕܝܕܐ ܢܡܝܐ ܕܝܬܝ ܓܘ ܢܗܪܐ ܘܝܙܢܐ، ܠܐ ܒܘܫ ܕܪܝ. ܒܣ ܐܢ ܐܝܬܠܘܟ ܐܘ ܠܫܢܐ ܘܐܘ ܣܦܪܝܘܬܐ، ܟܠ ܥܕܢܐ ܒܗܘܐ ܐܘ ܪܝܚܐ ܒܣܝܡܐ ܕܘܪܕܐ ܕܝܟܠܐ ܓܘ ܒܝܬܐ، ܗܡ ܠܫܢܐ ܦܐܫ ܗܕܟ. ܡܢ ܗܕܝ ܣܒܒ ܐܚܢܢ ܐܝܬܠܢ ܐܝܟ ܚܕ ܕܘܪ ܚܪܒܬܐ ܕܠܫܢܐ ܕܝܢ ܣܦܪܐ، ܐܢ ܟܒܥܐ ܚܕ ܝܠܐ ܕܝܢ ܝܠܦ ܠܗ ܒܥܡܩܘܬܐ. ܣܒܒ ܐܝܬܠܢ ܚܕ ܡܟܢ ܢܩܨܢܘܬܐ، ܐܢ ܬܚܡܢܘܟ، ܣܒܒ ܝܕܥܘܟ ܡܚܟܘܟ ܒܠܫܢܐ، ܝܕܥܘܟ ܡܚܟܘܟ ܡܕ ܒܒܢ ܘܝܡܢ، ܝܢ ܡܕ ܐܚܘ̈ܬܢ، ܝܢ ܡܕ ܚܒܪ̈ܘܬܢ، ܘܠܐ ܟܡܝܠܐ ܒܠܫܢܐ. ܠܐ. ܠܐ. ܣܒܒ ܠܫܢܐ، ܡܚܕܝܕܐ ܡܕ ܚܕ ܓܙܐ ܪܒܐ ܝܠܗ، ܘܗܡ ܝܡܘܩܐ ܝܠܗ. ܐܝܬܠܗ ܫܘܬܐܣܐ ܕܝܗ، ܐܝܬܠܗ ܒܢܝܢܐ ܕܝܗ. ܐܢ ܐܚܢܝ ܠܐ ܝܕܥܘܟ ܕܐܟܝ ܝܠܗ ܒܢܝܐ ܠܫܢܢ، ܡܬܚܡܢܘܟ ܡܚܟܘܟ ܒܣܝܡܐ، ܒܣ ܠܐ. ܐܘ ܝܘܠܦܢܐ ܟܐ ܦܐܫ ܡܢ 110. ܐܢ 90 ܐܚܪܢܐ ܟܐ ܟܠܝ. 10 ܓܘ 100. ܒܣ ܡܢ ܗܕܝ ܣܒܒ ܚܕ ܥܡܐ ܕܠܐ ܠܫܢܐ ܘܕܠܐ ܣܦܪܝܘܬܐ، ܕܠܐ ܕܘܟܪܢܐ ܕܪܫܡܐ ܟܬܝܒܐ، ܟܐ ܦܐܫ ܚܕ ܥܡܐ ܢܫܝܐ. ܥܕܢܐ ܕܦܝܫ ܠܘܟ ܢܫܝܐ ܟܐ ܦܐܫܬ ܡܝܬܐ. ܐܢ ܡܝܬ ܠܘܟ، ܦܚܐ ܠܐ ܬܚܪ ܠܘܟ. ܡܢ ܗܕܝ ܣܒܒ ܐܢܐ ܡܢܕܝܢ̈ܐ ܕܝܘܬܘܢ ܒܥܒܕܐ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ، ܡܢ ܣܒܒ ܥܡܐ ܕܝܢ ܒܥܝܬ ܚܕ ܝܠܐ ܕܝܢ ܚܕ ܙܒܢܐ ܫܩܠ ܕܘܡܝܐ ܐܡܪ، ܐܝܬ ܗܘܐ ܠܢ، ܐܝܬܠܢ ܐܘܪܚܐ ܬܡܐ، ܡܐ ܠܐ ܡܫܪܘܟ ܬܡܐ ܝܠܦܚ ܠܫܢܐ ܕܝܢ. ܣܒܒ ܚܕ ܝܘܚ ܕܘܪܫܐ ܠܐ ܒܣ ܕܫܬܐ ܝܢ ܬܪܬܝ، ܝܘܚ ܐܪܒܥ ܫܢ̈ܐ، ܡܢ ܒܬܪ ܐܪܒܥ ܫܢ̈ܐ ܦܠܛܝ، ܝܬܘܢ post degree ܡܐܟ ܕܐܡܪܝ، ܝܘܠܦܢܐ ܥܠܝܐ، ܘܟܡܠܝ ܒܐܚܪܬܐ ܒdoctorate. ܐܕܝܘܡ ܗܘܠܝ ܐܚܪܬܐ ܓܘ ܬܠܬܐ ܐܪܒܥܐ ܝܪ̈ܚܐ ܦܠܛ ܟܬܒܐ، ܦܠܛ ܬܠܡܝܕ، ܕܐ ܬܠܡܝܕܬܐ، ܕܐ ܒܪܬܐ ܣܦܢܝܬܐ، ܕܝܠܗ ܒܟܬܒܐ، ܕܝܠܗ ܒܦܠܫܐ ܪܫ ܒܪ 17 ܥܪܒܝܐ، ܕܐܟܝ ܒܢܝ ܗܘܐ ܩܢܘܢ̈ܐ ܕܒܢܬ̈ܐ ܕܒܝܬ ܨܘܒܐ ܕܢܨܝܒܝܢ. ܐܝ. ܐܢܐ ܡܢܕܝܢ̈ܐ ܐܢܢܩܝܐ ܝܢܐ. ܒܣ ܪܒܝ، ܡܒܝܘܢܐ ܝܠܗ ܩܕ ܐܢܝ ܐܢܫ̈ܐ ܥܡ̈ܐ ܡܘܪ̈ܕܢܐ، ܐܝܟ ܥܡܐ ܕܣܦܢܝܐ، ܡܚܙܘܝܐ ܝܠܗ ܚܘܒܐ ܘܐܝܩܪܐ ܩܐ ܠܫܢܢ ܘܝܪܬܘܬܢ. ܡܘ ܒܘܬ ܕܝܢ ܐܚܢܝ ܩܐ ܠܫܢܢ ܘܝܪܬܘܬܢ؟ ܐܝ، ܙܒܢܐ ܝܢܐ، ܙܒܢܐ ܚܕܬܐ ܝܢܐ، ܡܣܒܒ ܐܚܢܢ ܥܒܪܗ ܙܒܢܐ ܕܝܘܚ ܗܘܐ ܢܦܝܠܐ ܚܘܬ ܕܥܒܕܘܬܐ، ܐܫܐ ܟܒܐ ܠܐ ܢܫܐ ܐܢܐ ܡܢܕܝܢ̈ܐ، ܥܕܢܐ ܢܦܠ ܠܗ ܚܘܬ ܕܥܒܕܘܬܐ، ܕܝܠܗ ܪܫܘܟ ܠܐ ܫܒܩ ܕܐܝ ܬܪܡܬ، ܕܦܬܚܝ ܥܝܢܘܟ، ܕܦܬܚ ܗܘܢܘܟ. ܡܢ ܗܕܝ ܣܒܒ ܒܐܬܪܐ ܕܝܢ ܪܒܐ ܙܒܢܐ ܥܒܪܗ، ܕܐܚܢܢ ܗܘܐ ܠܢ ܟܠ ܥܕܢܐ ܪܫܢ ܟܝܦܐ. ܐܢܐ ܢܫܝܡܐ، ܡܣܒܒ ܠܝܬ ܗܘܐ ܠܢ ܟܘ ܐܘܪܚܐ ܐܚܪܬܐ. ܡܪܥܐ ܗܘܐ، ܩܛܠܐ ܗܘܐ، ܪܕܘܦܝܐ ܗܘܐ، ܡܪܝ ܦܪܡܢ، ܐܢ ܡܢܕܝܢ̈ܐ ܪܒܐ ܗܘܠܗ ܐܬܝܐ ܫܒܒܘܬܐ ܕܝܢ. ܐܚܢܢ ܐܝܬܠܢ ܕܐ ܢܥܡܐ ܪܒܬܐ، ܚܕ ܡܘܗܒܬܐ، ܕܐ ܡܘܗܒܬܐ ܪܒܬܐ، ܕܐܕܝܘܡ ܝܘܢ ܐܢ ܐܢܐ ܕܝܗܘܐ ܛܝܡܐ ܗܘܝ ܦܬܝܚܐ. ܐܘ ܗܘܢ ܕܝܗܘܐ ܡܟܪܝܐ، ܕܗܘ ܪܘܝܚܐ. ܡܢ ܗܕܝ ܣܒܒ، ܐܕܝܘܡ ܐܬܐ ܠܗ ܙܒܢܐ، ܕܐܢܘܟ ܦܬܚܝ ܘܪܫܘܟ ܪܝܡ. ܡܣܒܒ ܪܥܫ ܠܘܟ ܡܐ ܓܙܬ ܠܘܟ. ܒܣ، ܡܠܦܢܐ، ܐܢ ܟܡܐ ܥܕܢܐ ܡܢ ܡܨܬ ܐܡܪܚ ܓܘ ܝܘܪܘܦ ܝܬܝܪ ܡܢ 50 ܫܢ̈ܐ ܟܕ ܐܬܝܢ ܐܬܘܪ̈ܝܐ ܠܓܠܘܬܐ، ܘܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ ܝܬܝܪ ܡܢ 100 ܫܢ̈ܐ، ܟܕ ܐܬܐ ܠܢ ܓܘ ܥܡܐ ܡܘܪܕܢܐ، ܩܡܘ ܫܩܠ ܠܗ ܗܕܟܐ ܥܕܢܐ، ܫܩܠܐ ܠܗ ܥܕܢܐ ܘܗܠܐ ܠܐ ܚܒܪ ܝܫܐ. ܝܥܢܝ ܚܕܐ ܒܝܬ ܨܘܒܐ ܡܚܕܝܐ، ܠܐ ܗܘܐ ܠܗ ܕܗܘܐ ܗܘܐ ܚܕ 10 ܝܢ 15 ܥܠܝܡ̈ܐ ܘܥܠܝܡܬ̈ܐ ܒܩܪܝܐ، ܘܚܕ ܚܡܫܐ ܐܫܬܐ ܒܥܒܪܐ ܓܘ ܒܘܨܝܐ ܩܕ ܫܩܠܝ ܗܘܐ ܕܪܓܐ ܕPhD. ܒܟܝ ܪܒܐ ܘܢܝ ܝܠܗ. ܡܙܒܢܐ ܝܠܗ ܐܡܝܪܐ ܠܪܒܐ ܕܘܟܢ̈ܐ ܕܘܟܬܐ ܕܗܘܢܐ ܩܪܝܐ ܠܗ ܗܘܐ ܠܗ ܚܕ ܠܘܡܕܐ ܝܢ ܚܕ ܬܘܪܓܡܐ. ܟܠ ܥܕܢܐ ܒܐܡܪܐ ܛܠܝܗܝ ܐܝܬܠܢ ܕܘܟܬܐ، ܐܝܬܠܢ ܐܘܪܚܐ. ܒܣ ܟܐ ܒܗܘܐ ܨܒܝܢܐ. ܚܘܒܐ. ܐܚܢܢ ܒܣ ܐܝܬܠܢ ܚܕ ܡܢܕܝ، ܡܣܒܒ ܟܐ ܒܐܢܫܐ ܠܐ ܐܢܫܐ ܝܠܗ، 50 ܫܢ̈ܐ ܚܕ ܙܒܢܐ ܟܪܝܐ ܝܠܗ. ܐܝܬ ܐܢܫ̈ܐ ܐܚܪ̈ܢܐ ܡܙܒܢܐ ܝܠܗ ܐܬܝ ܘܬܝܒܐ، ܘܢܝܚܐ ܢܝܚܐ ܡܫܘܪܝܢܐ. ܐܢ ܡܒܬܪ 50 ܫܢ̈ܐ ܡܚܡܪܘܟ ܬܠܬܐ ܐܪܒܥܐ ܠܐ 10. ܐܢܐ ܬܠܬܐ ܐܪܒܥܐ ܟܐ ܒܢ ܕܐܬܝ ܘܓܡܪܝ ܓܘ ܐܢܐ ܕܘܪܫܐ ܕܝܢ. ܐܕܢܐ ܒܗܘܝ ܐܢܝ ܪܡܐ. ܐܕܢܐ ܒܝܕܥܢ ܕܟܠ ܡܪܐ ܕܗܘܐ ܠܝ، ܟܠ ܦܘܠܚܢܐ ܕܥܒܕ ܠܝ ܐܢܐ 23 ܫܢ̈ܐ ܚܘܠܝ ܡܫܪܝܐ. ܕܠܐ ܦܚܐ. ܐܘܠܢ ܦܬܝܚܐ ܕܘܪܫܐ، ܕܘܪܫܐ ܥܠܝܐ، ܠܐ ܠܚܕ ܡܢܕܝ ܐܡܪܬ ܩܠܘܠܐ. ܐܝܬܠܢ ܕܫܬܐ ܕܠܫܢܐ ܥܬܝܩܐ ܠܐ ܓܘܫܡܐ، ܘܫ ܡܩܕܡ ܓܘܫܡܐ، ܝܡܪܚ ܠܗ ܠܫܢܐ ܕܡܠܟܘܬܢܝܐ. ܒܬܪ ܕܐܟ ܐܝܬܠܢ ܠܫܢܐ ܕܓܘܫܡܐ. ܒܬܪ ܕܐܟ ܐܝܬܠܢ ܠܫܢܐ ܐܬܘܪܝܐ ܕܝܢ. ܚܕܬܐ، ܐܚܪܬܐ، ܕܗܕܐ، ܡܚܕܝܘܟ ܡܚܟܘܝ، ܐܝܬ ܢܘܟܪܝܐ ܒܝܠܦܐ ܠܗ. ܡܗܝܠ ܒܟܝ ܪܒܐ. ܡܣܒܒ ܫܘܦܐ ܕܝܠܦ ܗܘܐ ܠܢܘܟܪܝܐ، ܩܕܡܝܐ ܗܘܐ ܗܘܐ ܒܪܘܢܝ، ܐܚܘܢܝ. ܐܚܘܢܝ ܝܘܡܬܢܝܐ، ܐܘܐ ܗܘܐ ܗܘܐ ܪܚܝܚܐ، ܕܝܠܦ. ܘܡܒܬܪ ܕܐܟ ܡܠܦ. ܐܢܐ، ܒܣ ܐܢܐ ܡܢܕܝܢ̈ܐ، ܐܢܫܐ ܦܚܐ ܒܟܒܠ ܐܢܫܐ ܝܠܗ، ܟܠܢ ܒܪܢܫܐ ܝܘܚ، ܒܐܬܝܐ ܥܕܢܐ. ܐܢ ܡܬܒܠܘܟ ܫܘܬ ܐܣܐ ܛܒܐ، ܡܐ ܡܢܕܝ ܕܙܪܥܬ ܒܫܩܠܬ ܦܐܪܐ. ܐܘ ܒܢ ܐܚܪܬܐ ܛܠܒܬܝ ܡܢ ܝܠܕ ܐܘܡܬܐ ܕܝܠܗ ܐܢܫܘܬܢ، ܘܐܢܝ ܝܠܗ. ܐܚܢܝ ܙܪܥ ܠܢ ܦܐܪܐ، ܒܣ ܐܚܢܘܬܢ ܟܐ ܒܚܙܕܘܬܢ. ܟܐ ܡܚܕܝ ܕܐܡܪܬ ܐܢܐ ܚܛܐ ܕܝܙܪܥ ܗܘܐ ܬܡܐ ܒܝܙܪܥ ܠܘܟ ܚܙܕܬ ܗܘܐ ܐܢܐ. ܘܡܢܗܢ ܝܐܟܠܬ ܗܘܐ. ܐܢ ܗܘܐ ܠܢ ܐܪܒܥܐ ܚܡܫܐ، ܐܢ ܐܬܝ ܠ10، ܡܚܕܝ ܒܗܘܝܐ ܗܘܐ ܓܙܐ، ܕܚܙܢܬܐ ܪܒܬܐ ܡܚܕܝ ܐܡܪܘܟ. ܪܒܐ ܛܒܬܐ ܒܗܘܝܐ. ܒܣ ܗܘ ܡܢܕܝ ܗܡ ܪܫܢܐ ܕܝܢ، ܩܝܬܢܝܐ ܘܦܘܠܝܛܝܩܝܐ، ܟܐ ܒܗܘܝ ܘܫܘܬܐܣ̈ܐ، ܟܐ ܒܗܘܝ ܪܫܐ ܒܢܐ ܡܢܕܝܢ̈ܐ. ܚܕ ܡܢ ܓܢܗ ܐܝܒ ܥܒܕ ܡܢܕܝ ܪܒܐ، ܒܣ ܢܘܚ ܟܠܢ ܐܣܝܪ ܒܚܕܕܐ، ܐܝܒܢ ܡܗܝܕ ܒܗܘ ܥܒܕܚ. ܒܣ ܡܩܕܡ ܟܠ ܚܕ ܡܢܕܝ ܟܐ ܒܗܘܝܐ ܒܛܘܦܣܐ ܕܚܘܒܐ. ܐܝ ܕܐܕܝܘܡ ܠܘܟ ܐܟ ܚܡܣܐ ܘܡܚܒܬ ܠܗ ܐܡܬܘܟ. ܐܝܬܠܝ ܚܘܒܐ ܘܐܝܬܠܝ ܐܝܩܪܐ ܩܐ ܕܗܘ ܦܘܠܚܢܐ ܕܝܬܘܢ ܦܠܚܐ ܠܗ، ܘܐܚܢܢ ܢܝܫܢ، ܐܚܢܢ ܗܕܡ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܢܝܫܢ ܠܐܟܐ ܝܠܗ ܕܝܗܒܚ ܡܕܥܢܘܬܐ ܩܕ ܐܝܬ ܒܝܬ ܨܘܒܐ ܕܡܠܘܦܐ ܝܢܐ ܠܫܢܢ، ܠܫܢܢ ܕܪܝܐ ܘܠܫܢܢ ܕܥܕܬܐ. ܘܗܡ ܣܦܪܝܘܬܐ ܘܗܡ ܬܫܥܝܬܐ ܘܗܡ ܥܕܬܐ. ܐܝܐ ܚܕܐ ܡܕܥܢܘܬܐ ܡܬܗܘܝܢܬܐ ܝܠܗ ܕܐܝܬܠܢ ܥܠܝܡ̈ܐ ܕܠܐ ܝܢܐ ܫܡܝܥܐ ܒܗܘ ܡܢܕܝ، ܘܗܪ ܒܐܝܐ ܥܕܢܐ ܡܚܙܘܝܐ ܝܘܚ ܩܕ ܐܝܬܠܢ ܚܕ ܡܠܦܢܐ ܕܓܢܢ ܠܐܟܐ، ܐܝܐ ܒܕ ܝܗܒܐ ܠܒܝܒܘܬܐ، ܝܗܒܐ ܠܒܐ ܩܐ ܥܠܝܡܬܢ ܘܥܠܝܡܢ، ܩܕ ܫܩܠܝ ܦܣܘܥܬܐ ܘܩܪܝ ܘܐܝܬܠܢ ܣܒܪܐ ܒܬ ܚܕܟܡܐ ܡܢܝܗܝ ܒܬ ܐܬܝ ܠܐܟܐ ܘܒܬ ܩܢܝ ܝܘܠܦܢܐ ܡܝܐ ܒܝܬ ܨܘܒܐ ܕܝܠܗ ܚܕܐ ܡܢ ܒܝܬ ܨܘܒܐ ܒܘܫ ܥܬܝܩܐ ܓܘ ܕܘܢܝܐ. ܣܒܒ ܐܚܢܢ ܝܘܚ ܢܘܓ̈ܐ ܕܐܢܝ ܕܝܢܐ ܗܘܝ ܠܗ ܝܘܠܦܢܐ ܩܐ ܕܘܢܝܐ، ܝܘܠܦܢܐ ܡܢ ܙܒܢܐ ܕܐܡܦܪܛܘܪܘܬܐ، ܡܢ ܙܒܢܐ ܕܡܠܟܘܬܐ، ܘܗܪ ܡܢ ܙܒܢܐ ܕܡܫܝܚܝܘܬܐ، ܩܕ ܦܪܣܢ ܡܫܝܚܝܘܬܐ ܘܡܪܕܘܬܐ ܡܫܝܚܝܬܐ ܗܠ ܐܬܪܐ ܕܨܝܢ ܘܐܬܪܐ ܕܓܦܢ. ܗܕܝܐ ܒܬ ܚܫܒܢ ܒܬ ܥܒܪܚ ܠܓܘܝܐ، ܒܬ ܬܡܡܚ ܬܦܩܬܢ ܥܡ ܡܠܦܢܝ ܝܩܝܪܐ. ܚܒܝܒܝ، ܦܘܫܘܢ ܥܡܢ. ܒܫܝܢܐ ܒܛܒܬܐ ܡܚܡܪܝ ܛܠܘܟ. ܐܝܐ، ܐܚܢܝ ܚܕ ܙܒܢܐ ܦܬܚ ܠܢ ܐܘܪܚܢ ܠܐܣܝܐ. ܐܕܝܘܡ ܦܬܚ ܐܘܪܚܢ ܠܡܥܪܒܐ. ܐܬܘܪ̈ܝܐ ܕܝܡ ܙܒܢܐ ܩܕܡܝܐ ܒܘܫ ܝܗܘܐ ܡܪܚܝܫܢܐ ܡܢܢ. ܡܫܪܝܢܐ ܒܣ ܒܐܫܘܪ، ܘܡܛܝܢܐ ܒܓܠ ܠܗܡ ܠܡܨܪ. ܐܘܦܢ ܟܒܐ ܐܚܢܢ ܠܐ ܛܠܒܚ ܡܛܚ ܠܡܨܪ، ܒܣ ܡܛܚ ܠܢܝܢܘܐ، ܠܕܫܬܐ ܕܢܝܢܘܐ ܚܕ ܝܘܡܐ ܗܘܝܐ ܩܪܝܬܐ ܐܬܪܐ ܕܐܫܘܪ، ܐܗܐ ܥܕܢܐ ܦܠܚܘܢܢ، ܐܘ ܦܐܪܐ ܕܙܪܥ ܠܢ، ܒܗܘܐ ܒܣܝܡܐ، ܒܗܘܐ ܟܡܝܠܐ، ܘܗܘܐ ܗܡ ܠܐ، ܗܘ ܛܡܢ، ܠܐ ܛܡܢܐ ܒܚܘܕܐ، ܗܘ ܩܠܘܠܐ ܠܟܣܐ. ܣܒܒ ܢܚܠܘ ܚܕ ܡܢܕܝ ܘܡܦܫܪܘܟ ܒܣܝܡܘܬܐ ܕܐܢܐ ܒܣܡܐ ܠܘܟ. ܟܒܐ ܟܠ ܦܠܚܘܢܢ ܗܘ ܗܕܟ. ܗܕܟ ܝܠܗ. ܒܬ ܬܡܡܚ ܡܕܡܝܪܢ، ܦܘܫܘܢ ܥܡܢ. ܒܫܝܢܐ ܒܛܒܬܐ. ܗܫܐ ܗܘܠܘܟܘܢ ܒܚܙܝܐ ܒܢܝܢܐ ܕܒܝܬ ܨܘܒܐ ܕܝܢ، ܒܕܘܟܬܐ ܕܡܠܦܚ 26 ܠܫܢ̈ܐ. ܡܐ ܒܝܢ ܐܢ 26 ܠܫܢ̈ܐ، ܐܝܬ ܗܡ ܠܫܢܐ ܕܝܢ، ܐܕܝ ܡܠܦܚ ܚܕ ܣܘܪܬ، ܡܚܕܝܚ ܡܚܟܘܝ ܗܕܐ. ܝܡܪܝ ܠܗ Faculty of Philology، ܡܚܕ ܝܡܪܘܟܘܢ، ܕܘܪܫܐ ܕܠܫܢ̈ܐ ܘܗܡ ܕܣܦܪܝܘܬܐ. ܐܟܐ ܒܗܘ ܒܢܝܢܐ ܕܚܙܘܬܢ، ܐܝܬܠܗ ܕܐ ܬܫܥܝܬܐ ܪܒܐ ܝܪܝܟܬܐ. ܡܠܦܢ̈ܐ ܩܕܡܝ̈ܐ ܕܡܠܦܝ ܗܘܘ ܥܒܪܝܬ ܘܠܫܢܐ ܥܪܒܝܐ ܘܠܫܢܐ ܕܝܢ، ܩܕܡܝܐ ܗܘܐ ܠܗ ܗܘܐ ܡܒܬܪ ܕܥܕܬܐ ܕܚܙܐ ܠܘܟܘܢ ܩܕܡܝܐ. ܐܝܬ ܐܟܐ ܒܣܠܡܢܟܐ ܬܪܬܝ، ܝܡܪܝܢ cathedrals، ܬܪܬܝ ܥܕܬ̈ܐ ܪ̈ܫܢܝܐ. ܒܣ ܡܕܝܢܬܐ ܕܣܠܡܢܟܐ ܐܝܬܠܗ ܘܝܥܕ ܕܗܘܐ ܠܗ ܬܪܬܝ ܥܕܬ̈ܐ. ܩܕܡܘ ܐܝܬ ܗܘܐ، ܐܝܬ ܐܟܐ ܝܡܪܘܟ ܠܗ Faculty of Philology، ܕܘܟܬܐ ܕܝܗܒܚ ܐܚܢܢ ܕܘܪܫܐ، ܘܗܕܐ ܒܥܒܪܚ ܠܓܘܝܐ ܒܝܓܗ ܒܚܙܘܬܢ ܕܟܡܐ ܝܠܗ ܚܕ ܒܢܝܢܐ ܠܐ ܒܣ ܫܦܝܪܐ ܒܚܘܕܐ، ܐܕܝܘܡ ܗܘܠܗ ܡܚܫܘܬܐ، ܘܝܐ ܐܚܪܬܐ ܒܝܬ ܕܘܪܫܐ ܕܝܢ ܡܚܫܘܐ ܠܗ ܡܐ ܒܝܢ ܐܢ ܐܡܐ ܐܢ ܛܒ̈ܐ ܕܕܘܢܝܐ. ܡܢ ܗܕܝ ܣܒܒ، ܥܠܝܡ̈ܐ ܕܝܢ ܒܦܪܝܫܘܬܐ ܕܐܝܬܠܘܟܘܢ ܐܝܩܪܐ ܘܚܘܒܐ ܬܐ ܠܫܢܘܟܘܢ، ܬܐ ܣܦܪܝܘܬܐ ܕܝܘܟܘܢ، ܬܐ ܬܫܥܝܬܐ ܕܝܘܟܘܢ. ܐܢ ܒܥܘܬܘܢ ܒܫܝܢܐ ܐܬܘܬܘܢ. ܒܣ ܚܕ ܡܢܕܝ ܒܛܠܒܐ ܡܢܘܟܘܢ، ܗܘܝܬܘܢ ܟܫܝܪ̈ܐ، ܗܘܝܬܘܢ ܡܚ ܐܪܝܐ ܠܝܘܠܦܢܐ ܕܠܫܢܐ ܕܝܘܟܘܢ، ܘܠܗܡ ܣܦܪܝܘܬܘܟܘܢ، ܘܠܗܡ ܬܫܥܝܬܐ ܕܝܘܟܘܢ. ܗܫܐ ܗܕܐ ܗܘܠܢ ܓܘ ܕܪܬܐ ܕܒܝܬ ܕܘܪܫܐ ܕܝܢ ܝܡܪܘܟ ܠܗ ܕܠܫܢ̈ܐ، ܕܐܢ ܚܙܘܬܘܢ ܒܘܒܘܬܘܢ ܐܘܐ ܚܕ ܝܘܡܐ ܠܩܪܝܐ ܐܡܪܝ ܠܗ ܐܢܓܐ. ܐܢܓܐ ܚܕ ܐܦܣܩܘܦܐ ܪܒܐ ܕܐܚܪܬܐ ܕܣܠܡܢܟܐ ܝܗܘܐ. ܘܗܘ ܒܢܝܢܐ ܒܝܓܗ ܦܝܫܠܗ ܗܘܝܠܐ ܠܕܘܪܫܐ ܩܕܡܝܐ ܡܠܦܝ ܗܘܐ ܚܕ ܦܝܠܣܘܦܘܬܐ، ܬܫܥܝܬܐ، ܘܗܡ ܣܦܪܝܘܬܐ. ܒܝܓܗ ܡܒܬܪ ܕܐܟ ܒܝܬ ܨܘܒܐ ܕܣܠܡܢܟܐ ܪܘܚ ܠܗ ܦܝܫܠܗ ܪܒܬܐ، ܘܦܪܝܫܠܗ ܚܕ ܩܨܐ ܒܠܐ ܬܫܥܝܬܢܝܐ، ܘܒܠܐ ܕܩܢܘܢܝܐ ܡܢ ܕܣܦܪܝܘܬܐ. ܐܢ ܒܘܒܘܬܘܢ ܒܚܙܘܬܘܢ ܪܒܐ ܡܢܕܝܢ̈ܐ، ܚܡܟܐ ܐܬ̈ܐ ܕܝܢܐ ܟܬܝܒ̈ܐ ܚܙܘܬܘܢ ܒܝܟܬܘܪ. ܐܢܐ ܛܘܦܣ̈ܐ ܟܐ ܦܝܫܝ ܕܐܢ ܝܠ̈ܐ ܕܝܢܐ ܥܒܝܪ̈ܐ ܒܓܘ ܕܘܪܫܐ ܥܠܝܐ ܘܕܝܢܐ ܟܡܝܠܐ ܒܓܘ ܕܘܪܫܐ ܕܝܗ. ܡܚܕ ܐܡܪܝ ܐܢܝ ܫܩܠܝ ܠܗ PhD، ܐܟܐ ܡܬܝ ܕܘܟܪܢܐ ܕܟܠ ܚܕ ܝܠܐ ܕܝܠܗ ܟܡܝܠܐ ܘܬܝܡܐ ܒܕܘܪܫܐ ܕܝܗ، ܟܐ ܦܐܫ ܕܟܝܪܐ ܫܡܗ ܘܫܬܐ ܐܝܟ ܛܘܦܣܐ ܕܦܝܫܠܗ ܛܘܦܣܐ ܕܙܟܘܬܐ. ܦܝܫܠܗ ܙܟܝܐ. ܐܬܘܪ̈ܝܐ ܕܝܢ ܪܒܐ ܙܟܝ̈ܐ ܒܙܒܢܐ ܩܕܡܝܐ. ܐܕܝܘܡ ܐܝܬܠܝ ܕܛܠܒܬܐ ܡܢܘܟܘܢ ܐܚܘ̈ܬܐ ܕܝܢ ܐܬܘܪ̈ܝܐ. ܟܒܢ ܚܙܢ ܓܘ ܢܓܘܕܐ، ܒܢ ܫܢ̈ܐ ܐܚܪ̈ܢܐ ܕܐܬܝ، ܐܢ ܩܠܚ 10، 12، 24 ܫܡܢ̈ܐ ܕܝܢ ܐܬܘܪ̈ܝܐ، ܕܗܘܝ ܒܨܝܡܐ، ܕܗܘܝ ܕܪܝܐ ܓܘ ܓܘܕܐ، ܐܝܟ ܛܘܦܣܐ ܕܕܘܪܫܐ ܥܠܝܐ، ܒܦܪܝܫܘܬܐ ܕܠܫܢܐ ܘܕܣܦܪܝܘܬܐ. ܘܡܢܕܝ ܠܐ ܕܐܝܡ ܙܒܢܐ، ܡܣܒܒ ܐܚܢܢ ܣܢܝܩܐ ܝܘܚ ܠܥܠܝܡ̈ܐ ܕܥܒܕܝ ܕܘܪܫܐ، ܕܥܒܪܝ ܓܘ ܕܘܪܫܐ ܥܠܝܐ، ܡܣܒܒ ܐܢ ܠܐ ܡܛܚ ܘܟܡܠܚ ܠܗܘ ܕܘܪܫܐ، ܚܪܝܐ ܕܟܘܢܐ، ܟܠ ܚܕ ܡܢܕܝ ܕܐܝܬܠܢ ܦܐܫ ܡܚܕܝܓܐ ܕܚܕ ܡܢܕܝ ܟܪܝܐ. ܐܕܝܐ ܝܘܠܦܢܐ ܕܠܫܢܐ ܠܐ ܝܠܗ ܒܣ ܕܐܙܠ ܐܢܫܐ ܡܫܡܫ ܓܘ ܥܕܬܐ، ܝܢ ܝܙܡܪ ܒܣܝܡܐ، ܝܢ ܩܪܐ ܚܕ ܩܨܐ. ܐܠܐ ܟܒܥܐ ܝܠܗ ܫܘܬܐܣܐ ܕܠܫܢܐ، ܟܒܥܐ ܝܕܥ ܓܙܐ ܕܠܫܢܐ. ¿Dónde vas? Ven aquí conmigo, ven aquí conmigo. ܐܝܐ ܕܡܠܦܢܬܐ ܕܝܢ ܟܐ ܡܠܦܐ ܠܫܢܐ ܐܣܦܢܝܝܐ ܐܚܢܝ، ܡܠܦܐ ܣܦܪܝܘܬܐ ܕܠܫܢܐ ܐܣܦܢܝܝܐ. ܡܚܕܝ ܚܙܘܬܘܢ، ܗܠ ܗܕܐ ܨܒ ܟܡܐ ܝܠܗ ܗܕܐ ܣܡܝܪ؟ ܗܠ ܨܒ ܒ7 ܒܚܝܬܐ ܒܪܡܫܐ، ܘܚܕ ܡܢܕܝ ܪܒܐ ܛܒܐ ܝܠܗ. ܡܢ ܗܕܝ ܣܒܒ ܪܒܐ ܦܨܝܚܐ ܝܘܚ. Te estoy poniendo, vamos, por las nubes. Bueno, si quería decir algo, siempre lo haces. ܗܡ ܠܐ ܝܠܗ ܒܣ collègue ܕܝܝ، ܗܡ ܫܒܒܐ ܕܐܚܪܬܐ ܕܘܟܬܐ ܕܐܝܬܠܝ منزل ܕܕܘܪܫܐ. Le estoy diciendo que no solamente que somos colegas, sino también somos vecinos y también amigos. Y amigos. Eso. Muy amigos. ܡܚܕܝ ܝܕܘܬܢ، ܐܬܘܪ̈ܝܐ ܗܡ ܐܝܬܠܢ ܒܟܬܬܐ ܫܦܝܪܐ ܐܚܢܝ، ܠܐ ܝܠܗ ܒܣ ܚܕ. Le estoy diciendo que no solamente que tenemos hombres, sino también mujeres guapas aquí. Oh, bueno, di en arameo que te tengo mucha admiración. ܝܐܡܪܐ ܐܢܐ ܪܒܐ ܪܒܐ ܡܝܩܪܢܘܟ ܒܓܢܘܟ ܝܕܥܬܢ، okay? ¿Quieres decir algo? Pues dilo en español, luego yo lo traduzco. Tú dices y yo traduzco. Vale, muy bien. Bueno, me encanta esta oportunidad para decir que en toda universidad siempre puede haber gente muy sabia, pero que reúna las condiciones que reúne Efraín, que es que además de sabio es todo un caballero, un compañero excelente y, bueno, una persona con la que siempre es una maravilla tratar. Eso es lo que quiero decir. Pues esto traduce tu padre. ܝܐܡܪܐ ܐܚܪܬܐ، ܟܠ ܥܕܢܐ ܕܗܘ ܚܕ ܒܪܢܫܐ ܛܒܐ، ܗܘ ܡܚܕܝ ܐܡܪܘܟ ܡܗܢܐ ܓܘܪܐ ܕܙܒܢܐ ܩܕܡܝܐ ܕܝܢ، ܚܕ ܡܢܕܝ ܪܒܐ ܫܦܝܪܐ ܝܠܗ. ܒܣ ܝܐܡܪܐ ܐܚܪܬܐ ܚܒܪܝ، ܐܚܪܬܐ collègue ܕܝܝ، ܠܐ ܒܣ ܒܢܝ̈ ܡܢܕܝܢ̈ܐ ܡܝܩܪܢܐ، ܡܣܒܒ ܚܕ ܒܪܢܫܐ ܠܐ ܝܠܗ ܒܣ ܝܠܝܦܐ ܥܒܝܪܐ ܓܡܝܪܐ ܓܘ ܠܫܢܐ، ܐܠܐ ܗܡ ܚܕ ܒܪܢܫܐ ܕܝܕܥ ܡܝܩܪ ܡܐ ܝܠܗ ܛܝܡܐ ܕܚܒܪܘܬܐ. Lo he cambiado un poquito para que no piensen que... Se necesitan humanistas como tú con valores. ܝܐܡܪܐ، ܐܢܢܩܝܐ ܝܢܐ ܒܪܢܫ̈ܐ ܕܝܢܐ ܥܒܝܪܐ ܒܓܘ ܕܘܪܫܐ ܕܣܦܪܝܘܬܐ ܘܕܠܫܢܐ ܡܚܘܬܘܟ. Bueno, yo encantadísima de... No, el placer es mío. Además, eres la primera que entra ahora en... Esto va a ver casi todo el mundo, ¿eh? Así que nada. ܗܘܝܬ ܪܒܐ ܒܣܝܡܬܐ. ܬܘܕܝ ܣܓܝ. ܐܚܪܬܐ. Ok. Estamos explicando, a ver si invitamos a unos chavales para que estudien aquí con el Víctor. Sí, sí. Hasta luego, a ti. ܘܛܘܦܣܐ ܡܐܟ ܕܐܡܝܪܢ، ܟܠ ܚܕ ܒܪܢܫܐ، ܚܕ ܬܠܡܝܕܐ ܕܬܡ ܠܗ، ܟܡܝܠܝ ܠܗ ܕܘܪܫܐ ܕܝܗ PhD، doctorate ܡܐܟ ܕܐܡܪܘܟ، ܕܘܪܫܐ ܕܝܗ ܥܠܝܐ، ܟܐ ܦܐܫ ܕܟܝܪܐ ܐܝܟ ܕܗܘܐ ܠܗ ܙܟܝܐ. ܙܟܝܐ ܡܥܢܐ ܕܝܗ ܗܘ ܝܠܗ ܕܟܠ ܡܢܕܝ ܕܥܒܕ ܠܗ ܡܟܡܠ ܠܗ. ܡܟܡܠ ܠܗ، ܡܐܟ ܕܐܡܪܚ ܦܪܡ ܠܗ، ܘܫܩܠ ܠܗ ܦܐܪܐ ܕܝܗ. ܛܘܦܣܐ ܕܗܘ ܦܐܪܐ ܦܐܫ ܐܚܪܬܐ ܕܪܝܐ ܒܫܘܪܐ، ܒܓܘܕܐ ܕܒܝܬ ܨܘܒܐ ܕܣܠܡܢܟܐ. ܐܕܝܐ ܡܐܟ ܕܚܙܘܬܘܢ، ܐܘ ܬܚܡܐ ܕܟܬܘܐ ܐܝܩܪܐ ܠܝ ܐܡܪܝ ܠܗ ܕܡܐ ܕܬܘܪܐ. ܐܚܢܝ ܝܕܥܚ ܛܘܦܣܐ ܕܬܘܪܐ ܕܡܝܐ ܕܓܢܒܪܘܬܐ ܗܘܐ. ܡܢ ܬܡܐ ܐܬܝܐ ܒܟܐ ܦܐܫ ܩܪܝܐ ܒܝܟܬܘܪ ܒܠܫܢܐ ܠܬܝܢܝܐ، ܗܘ ܡܬܝ ܠܫܡܐ ܕܝܠܐ ܕܝܠܗ ܩܪܝ ܠܗ ܡܢ ܒܒ ܠܥܒܕ ܐܚܪܬܐ ܚܘܣܐ ܠܘܝܣ ܗܪܝܪܘ، ܒܚܘܚܐ ܚܒܪܐ ܕܝܗ ܪܒܐ ܐܚܪܬܐ ܡܢ 1993، ܐܘܐ ܗܘܠ ܦܝܫܐ دكتور، ܩܪܝܐ دكتور. ܘܗܘܠ ܗܡ ܡܠܘܦܐ ܐܕܝܘܡ ܠܫܢܐ ܐܣܦܢܝܝܐ ܐܝܟ. ܡܢ ܗܕܝ ܣܒܒ، ܒܝܬ ܨܘܒܐ ܕܣܠܡܢܟܐ ܐܝܬܠܗ ܚܕ ܫܡܐ ܪܒܐ ܪܒܐ ܪܝܡܐ، ܘܐܝܬܠܗ ܚܕ ܐܝܩܪܐ ܪܒܐ، ܠܐ ܒܣ ܒܐܣܦܢܝܐ، ܐܠܐ ܗܡ ܒܐܪܒܥ ܦܢܝ̈ܬܐ ܡܐܟ ܕܐܡܪܚ ܠܗܘܢ ܕܕܘܢܝܐ. ܐܘܟܝ، ܢܫܒܩܢܘܟܘܢ ܒܫܝܢܐ ܘܫܠܡܐ، ܚܙܚ ܚܕ ܒܓܐ ܒܣ ܚܘܕܐ ܓܘ ܒܝܬ ܦܘܠܚܢܐ ܕܝܝ. ܚܒܝܒ̈ܝ ܦܪ̈ܓܢܐ، ܡܐܟ ܕܡܘܕܟܪܢ ܠܘܟܘܢ ܩܕܡ ܥܕܢܐ، ܐܝܡܢ ܕܝܘܚ ܗܘܐ ܩܐ ܡܬܪܐ ܕܒܢܝܢܐ، ܩܕ ܒܬ ܬܡܡܚ ܠܐܗܐ ܬܦܩܬܢ ܠܐܟܐ ܠܓܘܝܐ. ܗܕܝܐ ܝܬܝܒܐ ܝܘܚ ܓܘ ܡܟܬܒܐ ܕܡܠܦܢܐ ܐܦܪܝܡ ܓܘ ܒܝܬ ܨܘܒܐ ܕܣܠܡܢܟܐ. ܐܝܟ ܕܡܘܕܟܪܝ ܐܦ ܡܢ ܩܕܡ ܥܕܢܐ ܩܕ ܥܒܝܕܐ ܝܘܚ ܗܘܐ ܚܕܐ ܬܦܩܬܐ ܡܢ ܡܠܦܢܐ ܐܦܪܝܡ ܒܝܪܚܐ ܕܟܢܘܢ ܩܕܡܝܐ ܫܢܬܐ ܕܥܒܪ، ܫܢܬܐ 2016. ܘܓܘ ܕܐܗܐ ܬܦܩܬܐ ܗܘܝܠܗ ܗܘܐ ܠܗ ܚܕܐ ܡܕܥܢܘܬܐ ܪܘܝܚܬܐ ܒܘܬ ܓܢܗ ܦܪܨܘܦܐܝܬ، ܒܣ ܒܥܝܢ ܕܐܡܪܢ ܩܕܝܡܐܝܬ ܩܕ ܡܠܦܢܐ ܝܩܝܪܐ ܝܠܝܕܐ ܝܠܗ ܓܘ ܡܬܐ ܕܗܪܒܘܠܐ ܓܘ ܓܪܒܝܐ ܕܒܝܬ ܢܗܪܝܢ، ܐܝܐ ܕܐܕܝܘܡ ܝܠܗ ܓܘ ܬܚܘܒܐ ܕܬܘܪܟܝ. ܘܗܘ ܟܕ ܥܠܝܡܐ 12، 13 ܫܢ̈ܐ، ܒܬܪ ܕܩܪܐ ܠܗ ܐܫܬܐ ܫܢ̈ܐ ܩܪܐ ܗܘܐ ܠܘܟܘܢ، ܫܒܥܐ ܫܢ̈ܐ، ܪܚܫ ܗܘܐ ܠܗ ܡܢ ܚܕܟܡܐ ܥܠܝܡ̈ܐ ܐܚܪ̈ܢܐ ܩܐ ܐܬܪܐ ܕܓܪܡܢ، ܩܐ ܬܡܡܬܐ ܕܩܪܝܢܐ ܬܡܐ، ܘܓܘ ܓܪܡܢ ܚܕ ܐܫܬܐ ܫܒܥܐ ܫܢ̈ܐ، ܫܒܥܐ ܫܢ̈ܐ ܐܚܪ̈ܢܐ. ܟܠ ܙܒܢܐ ܫܒܥܐ ܫܢ̈ܐ. ܘܬܡܐ ܦܪܩ ܠܗ ܡܕܪܫܬܐ ܬܪܝܢܝܬܐ ܝܢ high school. ܘܡܢ ܗܕܟ ܪܚܫ ܠܗ ܩܐ ܐܬܪܐ ܕܐܝܛܠܝܐ، ܓܘ ܘܬܝܟܢ، ܩܐ ܬܡܡܬܐ ܕܝܘܠܦܢܐ ܥܠܝܐ، ܩܕ ܩܢܐ ܠܗ ܣܗܕܘܬܐ ܕماجستير، ܘܡܢ ܒܬܪ ܡܢܗ ܬܘܡܡ ܠܗ ܒܘܨܝܘܬܐ ܘܫܩܠ ܠܗ ܕܪܓܐ ܕܡܠܦܢܘܬܐ ܝܢ doctorate ܝܢ PhD. ܘܡܢ ܗܘ ܙܒܢܐ ܐܬܝܐ ܝܠܗ ܠܐܬܪܐ ܕܐܣܦܢܝܐ، ܠܡܠܟܘܬܐ ܕܐܣܦܢܝܐ، ܠܡܕܝܢܬܐ ܕܣܠܡܢܟܐ. ܗܕܝܐ، ܡܠܦܢܐ ܝܩܝܪܐ، ܐܢܝ ܟܡܐ ܫܢ̈ܐ ܝܬܘܢ ܓܘ ܕܐܝܐ ܟܢܫܢܝܬܐ ܝܢ ܓܘ ܕܐܝܐ ܒܝܬ ܨܘܒܐ؟ ܐܢ ܓܗܐ ܐܚܪܬܐ ܒܣܠܡܢܟܐ ܟܐ ܦܝܫܝ 23 ܫܢ̈ܐ. 23 ܫܢ̈ܐ. ܘܠܐܟܐ ܫܘܠܘܟܘܢ ܝܠܗ ܡܩܪܝܬܐ ܕܠܫܢܢ. ܙܒܢܐ ܩܕܡܝܐ ܕܐܬܐ ܗܘܐ ܠܝ ܠܐܟܐ، ܡܛܐ ܗܘܐ ܠܝ ܠܐܟܐ، ܩܕܡܝܐ ܡܫܘܪܝܐ ܝܘܢ ܗܘܐ ܒܝܬ ܨܘܒܐ، ܡܣܒܒ ܐܟܐ ܒܣܠܡܢܟܐ ܐܝܬ ܬܪܬܝ ܒܝܬ ܨܘܒܐ. ܕܚܘܟܡܐ ܘܗܡ ܕܥܕܬܐ. ܩܕܡܝܐ ܡܫܘܪܝܐ ܗܘܐ ܠܝ ܒܝܬ ܥܕܬܐ، ܒܣ ܡܐܟ ܕܚܙܐ ܗܘܐ ܠܝ ܬܡܐ ܝܘܠܦܢܐ ܕܠܫܢܐ، ܝܡܪܝ ܠܗ biblical trilingual. ܬܠܬܐ ܠܫܢ̈ܐ. ܬܠܬܐ ܠܫܢ̈ܐ، ܠܫܢܐ ܩܕܝܫܐ. ܒܘܒܠܝ ܠܐ ܗܘܐ ܡܦܠܘܚܐ ܬܚܡܢܬܐ ܝܡܩܬܐ. ܡܢ ܗܕܝ ܣܒܒ ܒܗܝܓܗ ܡܘܪܐ ܠܝ ܓܢܝ ܓܘ، ܝܡܪܘܚ ܠܗ ܐܚܢܝ ܥܒܪܐ ܓܘ ܢܣܝܢ̈ܐ ܕܫܩܠ ܕܪܟܐ ܕܝܘܠܦܢܐ ܐܚܢܝ. ܢܝܚܐ ܢܝܚܐ ܒܗܝܓܗ. ܢܩܠܐ ܩܕܡܝܬܐ ܕܐܬܐ ܠܐܟܐ ܐܝܬ ܗܘܐ ܒܣ ܚܕ ܕܘܪܫܐ ܕܐܪܒܥܐ ܝܪ̈ܚܐ. ܝܡܪܝ ܠܗ Biblical Aramaic، ܠܫܢܐ ܐܪܡܝܐ ܕܟܬܒܐ ܩܕܝܫܐ. ܢܝܚܐ ܢܝܚܐ ܡܫܘܪܐ ܠܢ ܩܕܡܝܐ ܗܘܠܝ ܒܗܝܓܗ ܕܓܘܫܡܐ. ܗܝܓܗ ܗܘܠܝ ܚܕ ܩܨܐ ܕܐܚܪܬܐ ܬܠܬܐ ܐܪܒܥܐ ܣܦܪܝܘܬܐ. ܘܡܐܟ ܕܝܡܪܘܚ ܕܪܟܢܐܝܬ. ܐܢܫܐ ܥܕܢܐ ܡܫܪܐ ܠܕܐܘܪܚܐ، ܐܢܫܐ ܠܐ ܟܐ ܒܥܐ ܡܫܪܐ ܠܪܩܐ، ܡܩܡ ܫܚܢ ܓܢܗ. ܦܣܘܥܬܐ، ܦܣܘܥܬܐ. ܕܪܟܐ، ܕܪܟܐ، ܡܢ ܕܐܘ ܩܠܐ ܝܡܪܘܚ ܕܪܟܢܐܝܬ. ܐܬܐ ܠܢ ܐܕܝܘܡ ܒܬܪ 21 ܫܢܬܐ، 21 ܫܢܬܐ ܗܘܠܝ ܐܟܐ ܓܘ ܒܝܬ ܨܘܒܐ ܕܣܠܡܢܟܐ. ܐܕܝܘܡ ܐܝܬܠܢ ܐܚܢܢ ܬܠܬ ܫܢ̈ܐ ܕܠܫܢܐ. ܠܫܢܐ ܕܡܠܟܘܬܐ. ܡܐܟ ܕܝܡܪܘܚ ܡܠܟܘܬܐ ܕܐܬܘܪ̈ܝܐ. ܡܠܟܘܬܐ ܝܥܢܝ ܐܡܦܪܛܘܪܘܬܐ. ܐܡܦܪܛܘܪܘܬܐ. ܐܢܬ ܦܝܫܐ ܟܬܝܒܐ ܒܨܨܐ. ܠܐ. ܠܫܢܐ ܨܨܐ ܐܟܐ ܠܐ ܡܫܪܐ ܠܢ. ܐܘܠܢ ܐܚܪܬܐ ܒܟܬܒܐ ܠܫܢܐ ܐܚܪܬܐ ܐܪܡܝܐ ܥܬܝܩܐ. ܐܬ ܐܠܦ ܒܝܬ. ܕܝܡܪܘܚ ܠܗ Imperial Assyrian Aramaic was the square script. ܡܒܬܪ ܕܐܝܟ، ܒܓܗܐ ܝܘܚ ܐܚܪܬܐ ܓܘܫܡܐ ܕܝܡܪܚ، ܒܠܐ ܡܥܪܒܝܐ ܝܡܪܝ ܠܗ ܟܬܒܘ ܢܘܝܘ، ܘܐܚܢܢ ܝܡܪܚ ܠܗ ܓܘܫܡܐ. Classical Syriac ܐܕܝܐ، ܡܣܒܒ ܐܢܐ ܠܐ ܝܘܢ ܩܪܢ Classical Syriac. ܘܐܝܬܠܢ ܕܫܬܐ ܕܠܫܢܐ ܕܝܢ ܚܕܬܐ. ܐܦ ܠܫܢܐ ܕܪܝܐ ܐܝܬܠܢ ܠܐܟܐ. ܡܓܕ ܝܡܪܘܟܢܝ ܗܝ، ܡܓܕܝܢ ܡܚܟܘܝܐ ܡܢܘܟ ܝܠܗ ܬܠܡܝܕ̈ܐ ܕܝܝ. ܐܒܝ ܘܠܐ ܐܒܝ ܒܝܠܦܝ ܠܫܢܐ. ܐܢ ܟܒܝ ܕܪܣܝ ܒܠܫܢܐ ܥܒܪܝܐ ܘܗܡ ܠܫܢܐ ܕܝܢ ܥܬܝܩܐ، ܟܒܝ ܗܡ ܕܪܣܝ ܕܫܬܐ ܒܠܫܢܐ ܕܝܢ. ܚܕ ܫܢܬܐ ܟܠܗ، ܓܘ ܕܐܢܝ ܬܠܬܐ ܫܢ̈ܐ، ܚܕ ܫܢܬܐ ܝܠܗ ܠܫܢܐ ܕܪܝܐ. ܡܒܬܪ ܡܢܝܗܝ ܐܝܬܠܢ ܬܪܝ ܫܢ̈ܐ ܕܣܦܪܝܘܬܐ. ܣܦܪܝܘܬܐ ܐܕܡ ܩܕܡ ܡܫܝܚܐ ܘܣܦܪܝܘܬܐ. ܣܒܒ ܐܚܢܢ ܣܦܪܝܘܬܐ ܕܝܢ ܪܒܬܐ ܐܝ ܡܫܪܝܐ ܡܢ ܕܪܐ ܬܠܝܬܝܐ، ܡܐܟ ܕܐܡܪܚ ܬܠܬܐ، ܗܠ ܕܪܐ ܕ14. ܐܝܐ ܡܐܟ ܕܐܡܪܘܟܢܝ ܓܙܐ ܕܝܢ، ܐܝܬܠܢ ܒܘܫ ܡܢ 140 ܟܬܘܒ̈ܐ، ܠܐ ܪܫܡܐ ܟܬܝܒܐ، ܠܐ ܟܬܒܐ، ܟܬܘܒ̈ܐ. ܡܫܪܘܟ ܡܢ ܐܘܪܗܝ، ܙܠܘܟ ܠܢܨܝܒܝܢ، ܘܟܠ ܕܘܟܢ̈ܐ ܐܚܪ̈ܢܐ ܕܝܢ ܐܝܬ ܗܘܐ ܩܢܛܪܘܢ ܕܕܘܪܫܐ ܥܠܝܐ. ܘܡܒܬܪ ܕܐܗܐ ܡܫܪܘܟ ܒܓܗ ܠܙܒܢܐ، ܝܡܪܘܟ ܠܚܕܬܐ، modern period. ܬܡܐ ܣܦܪܝܘܬܐ، ܣܒܒ ܐܚܢܝ ܠܝܬܠܢ ܗܕܟ ܐܘ ܪܒܐ ܡܢܕܝܢ̈ܐ ܟܬܝܒܐ ܐܝܬܠܢ، ܒܣ ܠܐ ܝܢ ܗܕܟ ܕܡܛܝ، ܕܦܝܫܝ ܡܚܫܘܐ، ܡܐܟ ܕܐܝܬ ܛܝܡܢ̈ܐ ܕܚܕ ܕܘܪܫܐ. ܡܐ ܥܒܕ ܠܢ ܐܚܪܬܐ ܒܕܗܘ ܩܪܐ، ܡܕܪܢܝ ܚܡܟܐ ܕܘܪܫܐ ܐܚܪܢܐ، ܕܝܡܪܘܟܘܢ ܥܡܐ ܡܚܟܝܢܐ ܕܠܫܢܐ ܕܝܢ. ܣܒܒ ܠܐ ܝܘܚ ܐܚܢܝ ܒܣ ܐܬܘܪ̈ܝܐ ܕܡܚܟܝ ܒܠܫܢܐ ܕܣܘܪܬ، ܝܢ ܠܫܢܐ ܐܪܡܝܐ، ܡܚܟܝ ܩܪܚ ܠܢ، ܬܡܐ ܠܐ فرق ܠܢ. ܐܝܬܠܢ ܗܡ ܢܒܛܝ̈ܐ، ܐܝܬܠܢ ܗܡ ܥܪܒܝܐ، ܐܝܬܠܢ ܗܡ ܦܪܫܝܐ، ܐܝܬ ܗܡ ܡܢܕܥܝܐ، ܐܝܬܠܢ ܗܡ ܐܪܫܝܐ، ܐܪܫܫܝܐ. ܐܪܫܫܝܐ ܐܝܟܐ ܚܝܐ؟ ܐܪܣܣܝܬ، ܓܘ ܐܝܪܢ. ܗܐ، ܓܘ ܐܝܪܢ. ܣܒܒ ܙܒܢܐ ܩܕܡܝܐ ܠܫܢܐ ܕܝܢ ܦܝܫܐ ܝܗܘܐ ܗܡ ܛܠܗܝ ܛܘܦܣܐ ܕܠܫܢܐ ܬܒܝܠܝܐ، ܠܫܢܐ ܓܘܢܝܐ. ܡܢ ܗܕܝ ܣܒܒ، ܐܝ ܡܚܟܝܚ ܟܡܐ ܥܡܝ ܐܝ ܡܚܟܝ ܒܠܫܢܐ ܐܪܡܝܐ. ܣܒܒ ܕܐܡܪ ܐܢܫܐ ܐܪܡܝܐ، ܐܟܐ ܡܥܪܒܐ ܐܝܬ ܚܕ ܚܠܛܐ ܪܒܐ ܕܝܥܒܕܝ. ܣܒܒ ܐܢ ܡܚܟܬ ܠܫܢܐ ܣܘܝܕܝܐ، ܐܝܬ ܣܘܝܕܝܐ ܝܘܬ، ܠܐ. ܐܚܢܢ ܗܘ ܡܢܕܝ ܠܝܒܢ ܡܚܫܘܚ ܐܚܪܬܐ ܠܡܕܢܚܐ، ܒܦܪܝܫܘܬܐ ܐܠܢ ܐܬܘܪ̈ܝܐ. ܠܡܝ؟ ܣܒܒ ܐܚܢܢ ܡܢ ܙܒܢܐ ܩܕܡܝܐ ܦܝܫܠܢ ܡܪܐ ܬܪܝ ܠܫܢ̈ܐ. ܠܫܢܐ ܕܝܢ ܕܐܘܡܬܐ، ܕܝܡܪܚ ܟܬܝܒܐ ܒܠܫܢܐ ܕܨܨܐ. ܘܒܗܝܓܗ ܡܒܬܪ ܩܡܠܢ ܡܘܪܡ ܓܠܘܬܐ ܥܡܐ ܐܪܡܝܐ ܘܥܡܐ ܐܚܪܢܐ، ܠܫܢܐ ܐܪܡܝܐ، ܡܐ ܕܐܟܝ ܐܡܪܚ ܠܗ، ܡܛܠ ܦܫܝܛܘܬܐ. ܣܒܒ ܦܫܝܛܘܬܐ ܕܝܗ ܩܡܠܗ ܘܢܝܚܐ ܢܝܚܐ ܦܝܫ ܠܫܢܐ ܐܪܝܐ ܡܢ ܒܠ ܕܐܬܘܪ̈ܝܐ. ܥܕܢܐ ܕܐܡܪܚ ܠܫܢܐ Imperial Aramaic، ܠܐ ܝܠܗ ܡܫܪܝܐ ܒܙܒܢܐ ܕܦܪ̈ܫܝܐ ܒܚܘܕܐ. ܐܠܐ ܐܬܘܪ̈ܝܐ ܒܓܢܝܗܝ ܝܢܐ ܡܣܒܒ ܦܫܝܛܘܬܐ ܩܒܠ ܠܗ ܐܝܟ ܠܫܢܐ ܓܘܢܝܐ، ܐܝܟ ܠܫܢܐ ܬܒܝܠܝܐ. ܡܢ ܗܕܝ ܣܒܒ، ܝܗܘܕܝ̈ܐ، ܝܡܪܘܟ ܥܒܪ̈ܝܐ، ܕܝܗ ܒܒܠ، ܠܫܢܐ، ܐܘ ܠܫܢܐ ܕܝܩܪܘܟ ܐܕܝܐ ܐܪܡܝܐ، ܝܩܪܐ ܗܘܐ ܐܢܝ ܠܫܢܐ ܐܬܘܪܝܐ. ܐܫܘܪܝܬ. ܘܐܦ ܟܬܒܬܐ ܝܡܪܝ ܗܘܐ ܟܬܒܬܐ ܐܫܘܪܝܬ. ܡܢ ܗܕܝ ܣܒܒ، ܟܐ ܒܢܫܐ ܠܐ ܓܘܠ ܠܗ، ܠܐ ܚܘܚ ܠܗ ܡܢ ܝܡ ܚܕܕܐ. ܣܒܒ ܐܕܝܐ ܐܘܠܢ ܒܕܐ ܥܕܢܐ، ܒܚܕ ܙܒܢܐ، ܕܐܝܬ ܒܩܪܝܬܐ ܝܡܘܩܐ، ܒܣ ܥܡܐ ܕܝܢ ܠܐ ܝܠܗ ܪܫܐ ܒܢܦܪ ܫܘܢ ܙܥܘܪ̈ܐ ܝܢܐ، ܒܣ ܒܦܝܫܝ ܡܚܕܝܐ ܕܚܕ ܓܙܐ، ܕܚܕ ܒܢܝܢܐ. ܐܢ ܐܚܢܢ ܐܡܪܚ ܐܕܝܘܡ ܐܝ ܡܚܟܚ ܒܠܫܢܐ ܐܪܡܝܐ، ܒܥܘܢ ܐܠܗ ܚܘ ܐܪܡܝܐ، ܠܐ. ܦܢܕܝ ܠܫܢܐ ܐܪܡܝܐ، ܣܒܒ ܐܢܐ ܝܘܢ ܩܪܝܐ ܐܪܡܝܐ ܐܠܗ. ܠܫܢܐ ܦܐܫ ܠܫܢܐ ܕܝܝ. ܒܣ ܐܢܐ ܠܐ ܒܝܕ ܩܪܝ ܦܝܫܢ ܠܐܪܡܝܐ، ܣܒܒ ܐܪܡܝܐ ܟܠܗ ܗܡ ܦܝܫܐ ܝܗܘܐ ܐܬܘܪܝܐ. ܘܐܢܝ ܠܚܠܛܐ ܪܒܐ، ܐܚܘ̈ܬܐ ܕܝܢ ܝܩܪܐ ܠܗ ܓܢܗܢ ܐܕܝܘܡ ܐܪܡܝܐ. ܐܝܬܠܢ ܐܚܘܢܘ̈ܬܐ ܠܐ ܦܪܫܝ ܒܠܕ ܐܚܪܬܐ ܕܐܝ ܚܘܚܝ ܐܬܪܐ، ܥܕ، ܐܘܡܬܐ، ܥܡܐ، ܒܡܢܕܝܢ̈ܐ ܕܟܐ ܒܗܝ ܦܪܝܫܐ. ܐܢ ܠܐ ܦܪܫܘܚ ܠܗ، ܐܕܝܘܡ ܟܐ ܦܝܫܐ ܗܕܟ ܘܚܬܐ ܦܚ ܠܐ ܝܕܥ ܡܢܝ ܡܢܝ ܝܠܗ. ܐܠܡܗܝ ܠܒܪܝܐ ܗܘܐ ܚܠܛܐ ܪܒܐ، ܡܣܒܒ ܪ̈ܫܢܐ ܕܝܢ، ܒܦܪܝܫܘܬܐ ܕܝܢ ܪ̈ܫܢܐ ܕܥܕܬܐ، ܐܝܬܠܗ ܝܕܥܬܐ ܒܣ ܬܫܥܝܬܐ ܥܕܬܢܝܬܐ. ܒܣ ܐܚܢܢ ܐܬܘܪ̈ܝܐ، ܒܒܠܝ̈ܐ، ܟܠܕܝ̈ܐ، ܡܚܕܝ ܩܪܝܐ ܣܘܪ̈ܝܝܐ، ܐܪܡܝ̈ܐ، ܐܢܫ̈ܐ ܠܐ ܡܡܪ ܦܚܐ. ܐܢ ܚܫܒܚ ܡܗܝ ܕܐܡܪܝ ܟܗܢ̈ܐ ܕܝܢ، ܗܢ ܠܐ ܝܢܐ ܓܡܝܪ̈ܐ ܒܓܘ ܕܘܪܫܐ ܥܠܝܐ ܕܣܦܪܝܘܬܐ ܕܠܫܢܐ. ܐܢ ܬܚܡܢܚ ܐܢܝ ܝܢܐ ܡܚܕܝ ܕܐܡܪܬ ܐܕܝܘܡ ܚܕ ܕܝܠܗ ܩܪܝܐ، ܐܘ ܙܝܠܗ ܠܒܝܬ ܨܘܒܐ، ܐܢ ܬܚܡܢܬ ܗܘܠ ܦܝܫܐ ܐܣܝܐ. ܐܘ ܒܪܢܫܐ ܠܐ ܝܠܗ ܡܣܟܢܐ، ܫܘܢܝ ܡܐܣܝܘܬܐ. ܒܣ ܟܐ ܒܩܪܬ ܡܢܗ ܡܐ ܐܚܪܬܐ، ܡܐ ܒܣܡܢܐ، ܡܐ ܕܪܡܢܐ ܣܢܝܩܐ ܝܘܢ ܕܒܣܡ ܠܒܝ. ܘܐܢܝ ܝܠܗ ܚܠܛܢܐ ܪܒܐ ܐܕܝܘܡ ܕܥܡܐ ܕܝܢ، ܣܒܒ ܚܘܚܘܢ ܪܒܐ ܡܢܕܝܢ̈ܐ ܒܚܕܕܐ. ܣܒܒ ܚܕ ܡܢܕܝ ܠܫܢܐ ܝܠܗ، ܗܘ ܡܢܕܝ ܐܚܪܢܐ ܓܢܣܢܝܐ ܝܠܗ، ܐܘܡܬܢܝܐ ܝܠܗ، ܬܫܥܝܬܢܝܐ. ܐܢ ܡܬܬ ܠܢ ܒܘܒܠ ܬܫܥܝܬܐ ܘܕܐܟܝ ܝܠܗ ܒܢܝܬܐ، ܒܚܙܬ ܕܥܡܐ ܐܬܘܪܝܐ ܗܘܠ ܦܝܫܐ ܡܪܐ ܬܪܝ ܠܫܢ̈ܐ. ܒܦܪܝܫܘܬܐ ܠܫܢܐ ܐܪܡܝܐ ܕܐܡܪܚ ܠܗ ܐܪܡܝܐ، ܝܕܥܬܘܢ ܟܡܐ ܚܒܪ̈ܐ، ܟܡܐ ܡܠ̈ܐ ܝܠܗ ܫܩܝܠܐ ܡܢ ܠܫܢܐ ܐܬܘܪܝܐ ܕܡܠܟܘܬܐ ܕܐܬܘܪܝܐ ܩܕܡܝܐ؟ ܒܘܫ ܡܢ 1500 ܡܠ̈ܐ. ܢܩܠܐ ܩܕܡܝܬܐ ܕܐܡܪܝ ܛܠܘܟ. ܓܘ ܠܫܢܐ ܐܪܡܝܐ ܠܝܬ ܙܒܢܐ ܕܩܐܡ. ܒܙܒܢܐ ܥܬܝܩܐ. ܡܐܝܟܐ ܝܠܗ ܫܩܝܠܐ ܕܘܡܝܐ ܕܙܒܢܐ ܕܩܐܡ؟ ܡܢ ܠܫܢܐ ܐܬܘܪܝܐ. ܟܬܝܒܐ ܒܨܨ. ܣܒܒ ܒܦܚܐ ܠܫܢܐ ܦܪܫܝܐ، ܒܣ ܒܠܫܢܐ، ܝܡܪܚ ܠܗ ܐܟܕܝܐ، ܒܒܠܝܐ، ܐܬܘܪܝܐ، ܒܣ ܒܝܗ ܐܝܬܢ ܙܒܢܐ ܕܩܐܡ. ܐܕܝܐ ܐܡܪܬ ܛܠܝ، ܠܫܢܐ ܐܪܡܝܐ ܟܐ ܦܐܫ ܡܚܫܒܐ ܡܟ ܠܫܢܐ ܕܥܡܐ ܐܪܡܝܐ، ܐܪܡܝܐ ܠܐ، ܣܒܒ ܒܗܝܓܗ ܥܡܐ ܐܬܘܪܝܐ ܗܕܟ ܝܗܘܐ ܡܛܝܐ ܠܐܘ ܕܪܓܐ ܥܠܝܐ ܕܟܠ ܥܡܐ ܕܝܗܘܐ ܚܘܬ ܕܫܘܠܛܢܘܬܗ ܟܐ ܡܚܫܒ ܗܘܐ ܠܗ ܓܢܗ ܐܬܘܪܝܐ، ܠܐ ܝܠܗ ܡܚܕ ܗܕܐ. ܣܒܒ ܙܒܢܐ ܕܐܚܪܬܐ ܠܗ ܒܘܠ ܒܓܠܘܬܐ، ܐܚܪܬܐ ܒܦܪܝܫܘܬܐ، ܥܠܬܐ ܕܐܗܐ ܡܩܠܩܬܐ ܕܥܡܐ ܡܢ ܒܠܐ ܠܒܠܐ ܐܝܢܝ ܝܗܘܐ. ܣܒܒ ܐܝܟܐ ܕܗܘܬ ܗܘܐ ܟܐ ܒܬ ܡܚܫܒܐ ܓܢܘܟ ܡܟ ܐܬܘܪܝܐ. ܝܬܝܐ ܡܟ ܕܘܡܝܐ ܕܪ̈ܗܘܡܝܐ. ܡܢ ܪܘܡܐ ܡܫܘܪܐ ܠܗ، ܒܗܝܓܗ ܗܠܐ ܠܢ ܚܕ ܕܫܘܠܛܢܘܬܐ ܪܒܬܐ ܕܪ̈ܗܘܡܝܐ. ܐܝܟܐ ܕܗܘܬ ܗܘܐ ܡܚܫܒܐ ܝܘܬ ܗܘܐ ܓܢܣܐ ܕܝܠܗ ܪܗܘܡܝܐ. ܘܡܢܕܝ ܠܐ ܠܚܬܐ، ܘܡܢܕܝ ܐܬܘܪܝܐ ܩܕܡܝܐ ܝܢ ܒܘܫ ܡܢ ܪ̈ܗܘܡܝܐ. ܐܢ ܡܢܕܝܢ̈ܐ ܚܘܝܚ ܒܚܕܕܐ. ܡܢ ܗܕܝ ܣܒܒ ܗܘܠܢ ܗܘܝ ܠܗ ܗܡ ܕܘܪܫܐ ܡܦܠܝܛܐ ܐܡܪܚ courses ܦܪ̈ܝܫܐ، ܐܢ ܡܢܕܝܢ̈ܐ ܐܬܝ ܠܦܪܫܐ ܠܚܕܕܐ. ܐܝܬܠܢ ܥܕܬܐ، ܐܝܬܠܢ ܡܢܕܝܢ̈ܐ ܦܪ̈ܝܫܐ، ܡܣܒܒ ܐܝܬܠܢ ܐܬܪܐ ܦܪ̈ܝܫܐ، ܡܣܒܒ ܐܚܢܝ ܡܘ ܕܠܐ ܝܠܢ ܡܒܬܪ ܡܫܠܡܢ̈ܐ ܫܠܛ ܠܗ ܠܗܘ ܐܬܪܐ، ܦܝܫܠܢ ܚܕ ܩܨܐ ܩܛܝܥܐ ܡܢ ܕܚܕܕܐ. ܟܕ ܚܕ ܐܬܪܐ ܫܩܠ ܠܗ ܚܕ ܡܟܐ، ܫܩܠ ܠܗ ܕܘܡܝܐ ܡܢ ܕܘܟܬܐ ܕܝܠܗ ܒܚܝܐ. ܘܗܡ ܠܫܢܐ ܒܕܗܘ ܕܘܡܝܐ ܩܡ ܠܗ ܪܚܫ ܠܗ. ܡܢ ܗܕܝ ܣܒܒ ܐܕܝܘܡ ܟܐ ܡܚܟܚ ܡܢ ܬܪܝ ܠܫܢ̈ܐ. ܬܪܝ ܠܥܙ̈ܐ. ܠܐ، ܚܕ ܡܟܐ ܐܡܪܝ ܩܪܢ ܠܫܢ̈ܐ، ܒܣ ܐܢܐ ܡܠܥܙܐ ܝܘܢ، ܣܒܒ ܕܐܢ ܡܒܘܒܬ ܠܗ ܗܝܡ ܒܗܝܓܗ، ܪܒܐ ܩܪܝܒ ܠܚܕܕܐ، ܒܣ ܐܚܢܝ ܦܪܫܚ ܠܗ. ܐܠܡܗܝ ܡܚܟܚ ܡܢ ܠܫܢܐ ܐܬܘܪܝܐ ܚܕܬܐ، ܝܥܢܝ ܐܡܪܚ ܠܫܢܐ ܐܪܡܝܐ، ܡܥܪܒܝܐ ܘܡܕܢܚܝܐ. ܘܡܢܕܝ ܠܐ ܐܚܢܢ ܒܥܝܠܢ. ܒܣ ܗܡ ܪܫܢܐ ܕܥܕܬܐ ܕܝܢ ܐܝܬܠܗ ܥܠܬܐ ܒܝܕ ܗܘ. ܣܒܒ ܐܢ ܦܪܫܘܢܐ ܠܐ ܡܫܠܡܢ ܩܕܡܝܐ ܥܒܝܕ ܠܗ. ܐܢ ܒܘܒܬ ܠܬܫܥܝܬܐ ܕܐܘܪܗܝ، ܐܕܣܐ. ܝܥܢܝ ܕܢܨܝܒܝܢ. ܒܬܪ ܒܠܐ ܥܕܬܢܝܐ ܩܡ ܠܗ ܘܦܪܫ ܠܗ ܠܬܪܝ ܒܠܐ. ܝܐܡܪܝ ܠܗ monophysites and dyophysites. ܩܪܢ ܝܥܩܘܒܝܐ ܘܢܣܛܘܪܢܝܐ، ܠܐ ܝܕܥܢ ܡܐ ܩܪܢ ܠܗܘ ܒܠܐ. ܒܣ ܐܢܫ̈ܐ ܡܦܗܡ ܠܗ ܓܢܗ. ܦܪܫܘܢܐ ܪܒܐ ܡܬܡܐ ܝܠܗ ܐܬܝܐ. ܒܟܝܐ ܪܒܐ ܡܬܡܐ ܝܠܗ ܐܬܝܐ. ܕܝܠܗ ܕܝܡܐ ܗܠ ܐܕܝܘܡ. ܠܐ ܗܪ ܗܘ ܕܘܪܫܐ ܬܘܕܝܬܢܝܐ. ܩܡ ܨܠܦ ܠܗ ܥܡܐ. ܒܣ ܐܕܝܘܡ ܐܬܐ ܠܗ ܥܕܢܐ ܗܘܠܢ ܐܬܝ ܡܛܝ ܠܗܘ ܕܪܓܐ ܕܦܪܫܘܢܢ، ܬܚܡܢܝܬ̈ܢ ܦܪ̈ܝܫܐ، ܛܪܩܢ ܠܚܕ ܒܠܐ، ܘܡܬܚܡܢܘܟ ܕܐܟܝ ܐܝܒܢ ܐܬܘܟ ܘܐܣܪܘܟ ܒܚܕܕܐ. ܣܒܒ ܥܡܐ ܐܬܘܪܝܐ ܚܕ ܥܡܐ ܡܪܚܒܐ ܝܠܗ. ܐܢ ܒܥܐ ܐܝܡܐ ܗܝܟ ܒܥܒܕ ܣܒܒ ܐܝܬ ܠܗ ܚܘܒܐ. ܐܕܝܘܡ ܝܠܗ ܦܪܝܫܐ. ܚܕ ܡܢܕܝ ܒܢܝ ܚܙܢ ܐܝܬܠܢ ܪ̈ܫܢܐ ܕܝܢܐ ܥܝܢܝܗܝ ܛܝܡ̈ܐ. ܠܐ ܡܬܚܡܢܝ ܠܙܒܢܐ ܪܚܘܩܐ. ܘܒܦܪܝܫܘܬܐ ܠܝܬ ܬܚܡܢܬܐ ܝܡܩܬܐ ܕܐܝܒܗ ܡܟܦܫܐ، ܠܐ ܒܣ ܚܕ ܒܠܐ، ܟܐ ܡܟܦܫܐ ܪܒܐ ܒܠܐ. ܣܒܒ ܥܡܐ ܕܝܢ ܐܒܘܟ ܘܠܐ ܐܒܘܟ ܐܕܝܘܡ ܗܘܠ ܦܪܝܫܐ، ܒܣ ܠܒܠܐ ܥܕܬܢܝܐ. ܐܝܓܗ ܝܢ ܝܥܩܘܒܝܐ ܝܠܗ، ܝܢ ܣܝܪ ܐܪܬܘܕܘܟܣܝܐ، ܝܢ ܟܠܕܝܐ، ܝܢ ܐܬܘܪܝܐ ܡܕܢܚܝܐ، ܡܕܢܚܝܐ، ܣܒܒ ܐܬܘܪܝܐ ܟܠܗ ܐܬܘܪܝܐ. ܡܕܢܚܝܐ. ܘܡܫܝܚܐ ܚܕ ܘܐܢܝ ܠܒܟܝܐ ܪܒܐ. ܗܐ، ܝܠܗ ܡܦܫܡܢܬܐ. ܡܢ ܣܒܒ ܟܠ ܚܕ ܡܢܕܝ ܦܝܫܐ ܝܠܗ، ܐܢܫܐ ܐܢ ܩܐܡ ܘܡܘܕܐ ܐܕܝܘܡ، ܦܐܫ ܒܣ ܥܠܬܐ ܕܟܘܪܣܝ. ܗܕܟ ܝܢܐ. ܐܢ ܪ̈ܫܢܐ ܕܝܢ ܗܘܝ ܡܟ ܟܐ ܒܥܝ ܡܟܪܙܝ ܡܟܝܟ̈ܐ، ܟܐ ܒܥܝ ܥܒܪܝ ܓܘ، ܗܘܝ ܕܘܡܝܐ ܠܡܐ ܡܫܝܚܐ ܒܓܢܗ ܐܡܝܪܗ ܛܠܝܗܝ. ܗܘܝܬܘܢ ܚܕ ܡܟ ܕܝܘܟ ܐܚܢܝ ܚܕ. ܐܒܘܬܘܢ ܚܕܕܐ ܡܟ ܕܐܢܐ ܒܐܘܬܢ ܝܠܝ. ܐܒܘܬܘܢ ܚܕܕܐ ܡܟ ܕܐܢܐ ܘܒܒܢ ܟܐ ܒܘܚ، ܐܢܐ ܘܒܒܐ ܟܐ ܒܘܚ ܚܕܕܐ. ܥܕܢܐ، ܥܕܢܐ ܠܐ ܗܘܐ ܩܛܪܐ. ܐܟܐ ܠܐ ܟܘܪܕܝܐ ܒܗܘܝ ܒܐܠܢ، ܠܐ ܥܪܒܝܐ ܒܗܘܝ ܒܐܠܢ، ܠܐ ܡܫܠܡܢܐ ܒܗܘܝ ܒܐܠܢ، ܠܐ ܦܚ. ܒܣ ܗܘ ܒܠܐ ܝܠܗ ܡܡܪܥܢܐ ܕܝܢ ܐܕܝܘܡ. ܐܕܝܘܡ ܐܚܢܢ ܒܓܢܢ ܝܘܚ ܕܫܡܢ̈ܐ ܕܓܢܢ. ܐܝܐ ܗܘ ܡܢܕܝ ܪܒܐ ܪܒܐ ܡܦܫܡܢܐ ܝܠܗ. ܪܒܝ، ܐܢ ܕܪܚ ܠܡܩܪܝܬܘܟܘܢ ܠܐܟܐ، ܝܥܢܝ ܚܕ ܦܪܡܐ، ܐܝܬܠܘܟܘܢ ܚܘܪܙܐ ܕܚܡܫܐ ܫܢ̈ܐ، ܬܠܬܐ ܫܢ̈ܐ ܩܕܡܝܐ ܝܢܐ ܠܫܢܐ. ܐܪܒܥܐ. ܐܪܒܥܐ ܫܢ̈ܐ ܦܚܠܬܐ. ܐܝܬܠܢ ܐܪܒܥܐ ܫܢ̈ܐ ܕܠܫܢܐ ܘܣܦܪܝܘܬܐ ܘܬܫܥܝܬܐ. ܡܒܬܪ ܫܢܬܐ ܕܚܡܫܐ ܐܡܪܚ ܠܗ، ܐܡܪܝ ܦܐܫ ܡܕܥܝܬ ܚܕ master. Post graduate. ܐܚܪܬܐ ܒܕܘܪܫܐ ܕܟܠ ܝܠܕ ܕܟܐ ܒܥܐ ܗܘܐ ܠܗ ܕܐ ܕܝܦܠܘܡܐ ܟܡܝܠܬܐ، ܟܐ ܒܥܐ ܥܒܕ ܫܢܬܐ ܕܚܡܫ. ܘܫܢܬܐ ܕܚܡܫ ܕܐ ܥܡܘܩܘܬܐ ܓܘ ܚܕ ܡܢܕܝ. ܐܚܢܢ ܐܕܝܘܡ ܝܠܢ ܡܚܕܝܪܐ ܚܕܟܡܐ ܕܘܪ̈ܫܐ، ܒܣܒܒ ܟܠ ܒܝܬ ܕܘܪܫܐ ܕܝܢ ܕܠܫܢ̈ܐ، ܟܠܢ ܗܘܠܢ ܡܫܪܟܐ ܡܚ ܕܝܐܡܪܚ ܠܗ ܡܫܘܬܦܐ، ܕܟܠ ܚܕ ܒܠܐ ܗܘܠ ܚܕ ܡܢܕܝ ܕܡܡܛܐ، ܕܗܘܠ ܛܡܐ ܡܗܝܠ ܒܕܪܣܐ. ܐܟܐ ܕܝܢ ܐܚܢܢ ܐܝܬܠܢ ܬܪܝ ܠܫܢ̈ܐ، ܠܫܢܐ ܕܝܢ ܐܬܘܪܝܐ، ܟܠܕܝܐ، ܣܘܪܝܝܐ، ܩܪܝ ܠܗ ܡܚ ܟܒܬ، ܒܣ ܠܫܢܐ ܐܬܘܪܝܐ. ܘܗܡ ܐܝܬܠܢ ܠܫܢܐ ܥܒܪܝܐ. ܥܒܪܝܐ. ܡܐ ܥܒܕ ܠܢ؟ ܗܘܠܢ ܦܠܝ ܐܠܗ ܦܠܓܐ ܠܦܠܓܐ. ܦܠܓܐ ܒܥܝ ܡܢ ܕܗܘ ܒܠܐ، ܦܠܓܐ ܡܢ ܕܗܘ ܒܠܐ ܐܚܪܢܐ. ܐܝܬ ܗܡ ܠܫܢܐ ܥܪܒܝܐ. ܝܐܡܪܚ ܐܘܟܝ ܠܐ ܚܘ ܡܠܟ ܡܢ ܥܪܒܝܐ، ܗܡ ܐܚܢܝ ܒܥܘܚ ܒܓܐ ܠܫܢܐ ܕܝܢ. ܟܐ ܥܪܒܝܐ ܘܒܢ ܐܚܢܝ ܝܥܒܕ ܠܗ ܟܠ ܥܕܢܐ ܚܕ ܩܨܐ ܝܠܗ ܒܠ ܕܡܫܠܡܢܘܬܐ. ܝܐܡܪܚ ܐܚܢܝ ܫܝ ܡܢ 199 ܘܦܠܓܐ ܡܫܝܚܝ̈ܐ. ܡܫܝܚܝ̈ܐ. ܝܐܡܪܚ ܐܚܢܝ ܗܡ ܒܥܘܚ ܚܕ ܡܢܕܝ ܠܥܬܝܪܘܬܐ ܕܡܫܝܚܝܘܬܐ. ܣܒܒ ܥܡܐ ܕܝܢ ܐܢ ܐܝܬܠܗ ܐܕܝܘܡ ܚܕ ܓܙܐ ܪܒܐ، ܓܙܐ ܕܝܗ ܒܦܪܝܫܘܬܐ ܕܬܘܕܝܬܐ ܝܠܗ، ܕܡܫܝܚܝܘܬܐ ܝܠܗ. ܡܢ ܗܕܝ ܣܒܒ ܗܡ ܐܘ ܟܘܪܣ ܗܘܠܢ ܒܠܐ ܒܝܗ. ܡܒܬܪ ܬܝܡܐ ܗܘܐ، ܒܣ ܗܘ ܐܝܐ ܫܢܬܐ ܕܚܡܫܐ ܟܐ ܦܝܫܐ ܡܚܕܝܬ ܓܫܪܐ ܠdoctorate. ܐܗܐ، ܩܐ ܥܕܢܐ ܕܒܥܝ ܬܡܡܝ. ܐܢ ܠܐ ܥܒܕܝ ܐܘ master، ܠܐ ܒܥܝ ܥܒܪܝ ܠdoctorate ܕܝܗ. ܥܕܢܐ ܒܓܘ ܡܢ ܐܝܬܠܢ ܝܠ̈ܐ ܐܕܝܘܡ ܗܘܠܝ ܬܡܠܝ ܡܢ ܚܕ، ܐܝܬܠܝ ܬܠܬܐ ܐܚܪ̈ܢܐ ܕܝܢܐ ܒܥܒܕܐ doctorate ܡܢܝ. ܚܕ ܡܢܝܗܝ ܗܘܠ ܒܥܒܕܐ ܪܘܫܡܐ ܕܙܒܢܐ ܥܬܝܩܐ، ܕܡܚܙܐ ܦܘܢܝܩܝܐ ܘܠܫܢܐ ܐܪܡܝܐ ܥܬܝܩܐ. ܬܪܬܝ ܗܘܠ ܡܚܙܘܝܐ ܐܚܪܬܐ ܕܐܟܝ ܝܢܐ ܒܢܝܐ ܩܢܘܢ̈ܐ. ܝܥܢܝ ܕܐܟܝ ܐܡܪܚ ܩܢܘܢܐ ܐܚܢܝ ܒܙܒܢܐ ܩܕܡܝܐ ܐܡܪܚ ܕܬܐ. ܕܬܐ، ܐܝ. ܒܘܬ ܓܘ ܟܬܒܐ ܕܙܒܢܐ ܩܕܡܝܐ، ܥܕܢܐ ܡܚܟܐ ܡܢ ܩܢܘܢܐ، ܝܐܡܪ ܕܬܐ. ܩܢܘܢܐ ܡܢ ܝܘܢܝܬ. ܒܣ ܕܐܬܐ ܕܝܢ ܝܠܗ. ܝܥܢܝ ܚܒܪܐ ܕܩܢܘܢ، ܣܒܒ ܐܦ ܥܪܒܝܐ ܡܦܠܚܝ ܠܗ ܩܢܘܢ. ܩܢܘܢ ܝܬ ܡܢ ܠܫܢܐ ܝܘܢܝܐ، ܩܢܘܢ. ܒܣ ܓܘ ܠܫܢܢ ܥܬܝܩܐ ܐܡܪܚ ܠܗ ܕܐܬܐ. ܐܝܢܐ ܚܒܪܐ ܕܢܡܘܣܐ. ܡܘܚܕܝ ܐܡܪܚ ܢܡܘܣܐ، ܢܘܡܘܣ. ܐܦ ܗܘ ܝܘܢܝܐ ܝܠܗ. ܗܐ، ܠܐ ܝܠܗ ܐܬܘܪܝܐ ܢܡܘܣܐ. ܠܐ، ܠܐ، ܠܐ. ܢܡܘܣܐ ܝܬ ܡܢ ܢܘܡܘܣ. ܒܣ ܐܚܪܬܐ ܟܬܘܒܐ ܕܝܢ ܙܒܢܐ ܕܐܪܒܥܐ ܕܚܡܫܐ، ܒܕܗܘ ܬܠܬܐ، ܡܢ ܬܠܬܐ ܝܠܗ ܡܫܪܝܐ، ܕܪܒܐ ܐܡܪܚ ܠܗ ܚܒܪ̈ܐ ܢܘܟܪܝܐ، ܠܫܢܐ ܒܦܪܝܫܘܬܐ ܠܫܢܐ ܒܕܗܘ ܙܒܢܐ ܝܘܢܝܐ، ܗܘܠܗ ܥܒܝܪ ܓܘ ܠܫܢܐ ܕܝܢ. ܒܣ ܐܢ ܒܘܬ ܒܓܢ ܩܡ ܒܬܪ ܩܪܬ ܐܚܢܢ ܩܪܝܬܢ ܟܬܒܐ ܕܕܪܐ ܕܚܡܫܐ ܡܩܕܡ ܡܫܝܚܐ، ܝܢ ܕܪܐ ܕܐܫܬܐ ܡܩܕܡ ܡܫܝܚܐ، ܠܐ ܡܚܟܐ ܡܢ ܩܢܘܢ، ܡܢ ܢܘܡܘܣ. ܡܢ ܢܡܘܣܐ، ܝܐ ܐܡܪ ܕܐܬܐ. ܕܐܬܐ.